ສະບາຍດີທ່ານຜູ້ຊົມທີ່ເຄົາລົບ. ສະບາຍດີທ່ານຜູ້ຊົມ, ຕ້ອນຮັບທ່ານເຂົ້າສູ່ການລາຍງານຂ່າວພາກຄ່ຳປະຈຳວັນ ຈາກຫ້ອງຂ່າວໂທລະພາບແຫ່ງຊາດລາວ. ຂ່າວພາກຄ່ຳປະຈຳວັນເສົາທີ 14 ມີນາ 2026. ແລ້ວຂ່າວພາກຄ່ຳປະຈຳວັນໃນມື້ນີ້ ພົບກັບໂຄສົກ ພັດງາ ສຸລິພົງ ພ້ອມດ້ວຍ ຂ້າພະເຈົ້າ ອານຸມາ ລັດທິດາ ເຈົ້າ ແລະ ລ່າມພາສາມື ຕິ່ງຫຼີງ ຈັນທະວົງໄຊ. ສຳລັບການນຳສະເໜີຂ່າວພາກຄ່ຳປະຈຳວັນໃນມື້ນີ້ ກໍເຊັ່ນເຄີຍ ມີຫຼາຍຂ່າວທີ່ໜ້າສົນໃຈມານຳສະເໜີ. ເຮົາເລີ່ມດ້ວຍຂ່າວຈາກທາງແຂວງເຊກອງ ໂດຍທາງທ່ານລັດຖະມົນຕີກະຊວງແຮງງານ ແລະ ສະຫວັດດີການສັງຄົມ ໄດ້ພົບປະກັບການນຳຂອງທາງແຂວງເຊກອງ. ໃນການພົບປະຄັ້ງນີ້, ທ່ານ ໂພໄຊ ໄຊຍະສອນ ລັດຖະມົນຕີກະຊວງແຮງງານ ແລະ ສະຫວັດດີການສັງຄົມ ໄດ້ແຈ້ງຈຸດປະສົງຂອງການເຄື່ອນໄຫວໃນຄັ້ງນີ້ ເພື່ອຊຸກຍູ້ວຽກງານແຮງງານ ເປັນຕົ້ນແມ່ນຕິດຕາມດ້ານແຮງງານພາຍໃນແຂວງ, ການສ້າງແຮງງານໃຫ້ເປັນຊຸມຊົນທີ່ສາມາດສ້າງລາຍຮັບໃຫ້ປະຊາຊົນແຂວງ ມີລາຍຮັບທີ່ໝັ້ນຄົງ ຕາມແຜນພັດທະນາເສດຖະກິດສັງຄົມຂອງແຂວງ, ພ້ອມທັງສະເໜີໃຫ້ການນຳແຂວງຊ່ວຍຊຸກຍູ້ຝຶກອົບຮົມວິຊາຊີບໃຫ້ແກ່ຊາວໜຸ່ມໃນທ້ອງຖິ່ນ, ສືບຕໍ່ໃຫ້ທິດຊີ້ນຳ ແລະ ອຳນວຍຄວາມສະດວກໃຫ້ແກ່ພະແນກແຮງງານ ແລະ ສະຫວັດດີການສັງຄົມແຂວງ ໃນການຈັດຕັ້ງປະຕິບັດບັນດາຄາດໝາຍສູ້ຊົນ, ໂດຍສະເພາະແມ່ນການພັດທະນາສີມືແຮງງານ, ການຄຸ້ມຄອງແຮງງານ ແລະ ການຊ່ວຍເຫຼືອສັງຄົມໃຫ້ບັນລຸຕາມແຜນການທີ່ກຳນົດໄວ້. ໂອກາດດັ່ງກ່າວນີ້, ທ່ານ ຂັນຕີ ສີລາວົງສາ ໄດ້ກ່າວສະແດງຄວາມຍິນດີຕ້ອນຮັບທ່ານລັດຖະມົນຕີກະຊວງແຮງງານ ແລະ ສະຫວັດດີການສັງຄົມ, ພ້ອມທັງລາຍງານສະພາບຈຸດພິເສດຂອງແຂວງໂດຍສັງເຂບ ໃຫ້ທ່ານລັດຖະມົນຕີກະຊວງແຮງງານ ແລະ ສະຫວັດດີການສັງຄົມຮັບຊາບ, ເພື່ອເປັນຂໍ້ມູນໃຫ້ແກ່ການຊີ້ນຳນຳພາວຽກງານແຮງງານຢູ່ແຂວງເຊກອງໃຫ້ຖືກຕ້ອງສອດຄ່ອງ. ເຊິ່ງໂອກາດເຄື່ອນໄຫວ ແລະ ເຮັດວຽກຢູ່ແຂວງເຊກອງຄັ້ງນີ້, ທ່ານລັດຖະມົນຕີກະຊວງແຮງງານ ແລະ ສະຫວັດດີການສັງຄົມ ຍັງໄດ້ມອບເຄື່ອງເພື່ອຊ່ວຍບັນເທົາທຸກໃຫ້ແກ່ປະຊາຊົນຊາວແຂວງເຊກອງ, ເຊິ່ງປະກອບມີເຂົ້າສານ, ນ້ຳດື່ມ, ສາດຢາງ, ເຄື່ອງສຸຂະອະນາໄມ ແລະ ເຄື່ອງໃຊ້ຄົວເຮືອນຈຳນວນໜຶ່ງ. ມາເບິ່ງພິທີປະກາດຕາແສງປະທຸມພອນ ເມືອງປະທຸມພອນ ແຂວງຈຳປາສັກ. ຕາແສງປະທຸມພອນແມ່ນຕາແສງທຳອິດຂອງເມືອງ ທີ່ບໍລິຫານໂດຍພະນັກງານລັດໂດຍກົງ ຕາມທິດນຳຂອງພັກ ແລະ ລັດ ທີ່ອີງຕາມລັດຖະທຳມະນູນປັບປຸງປີ 2025 ແລະ ກົດໝາຍການປົກຄອງທ້ອງຖິ່ນປັບປຸງປີ 2025 ໂດຍການຈັດໂຄງສ້າງການປົກຄອງອອກເປັນສາມຂັ້ນ ກໍຄື ຂັ້ນແຂວງ, ຂັ້ນເມືອງ ແລະ ຂັ້ນຕາແສງ. ໃນນັ້ນ ບ້ານຈະເປັນຫົວໜ່ວຍຊຸມຊົນທີ່ຂຶ້ນກັບຕາແສງ, ເຊິ່ງຕາແສງປະທຸມພອນມີເນື້ອທີ່ທັງໝົດ 74,961 ເຮັກຕາ, ມີ 19 ບ້ານທີ່ຂຶ້ນກັບ, ປະກອບມີກຸ່ມດອນແດງຫ້າບ້ານ ແລະ ກຸ່ມປະທຸມພອນ 14 ບ້ານ. ແລະ ເພື່ອໃຫ້ການບໍລິການພາກລັດມີຄວາມວ່ອງໄວ ແລະ ທົ່ວເຖິງ, ຕາແສງປະທຸມພອນໄດ້ກຳນົດບຸກຄະລາກອນ 13 ຕຳແໜ່ງ, ມີຄະນະພັກຮາກຖານເກົ້າສະຫາຍ ແລະ ແບ່ງໜ່ວຍງານຊ່ວຍວຽກອອກເປັນຫ້າໜ່ວຍງານ ກໍຄື ໜ່ວຍງານບໍລິຫານການປົກຄອງ, ໜ່ວຍງານພັກອົງການຈັດຕັ້ງມະຫາຊົນ, ໜ່ວຍງານເສດຖະກິດການເງິນ, ໜ່ວຍງານວັດທະນະທຳສັງຄົມ, ໜ່ວຍງານປ້ອງກັນຊາດປ້ອງກັນຄວາມສະຫງົບ. ພ້ອມນີ້ກໍໄດ້ປະກາດແຕ່ງຕັ້ງຄະນະບໍລິຫານງານຕາແສງຊຸດໃໝ່ ປະກອບມີ ທ່ານນາງ ວຽງໄຊ ໄຊຍະວົງ ກຳມະການພັກເມືອງ ເປັນປະທານຄະນະກຳມະການປົກຄອງຕາແສງ, ທ່ານ ສຸບັນ ສຸວັນໄຊ ເປັນຮອງປະທານ, ທ່ານ ພຸດທະສອນ ເຮືອງແພງດີ ເປັນຮອງປະທານ. ການຍົກລະດັບໃນຄັ້ງນີ້ ເພື່ອການຫັນເອົາພະນັກງານລັດລົງໄປບໍລິຫານໂດຍກົງຢູ່ຂັ້ນຮາກຖານ ເພື່ອໃຫ້ການບໍລິການປະຊາຊົນມີຄວາມວ່ອງໄວ, ຍຸຕິທຳ ແລະ ສະດວກຍິ່ງຂຶ້ນ ຕາມທິດນຳຂອງພັກ ແລະ ລັດຖະບານ. ໃນຕອນທ້າຍຂອງພິທີ, ທ່ານ ປະດິດ ວັນນະລັດສະໝີ ຄະນະປະຈຳພັກແຂວງ, ຜູ້ຊີ້ນຳວຽກງານຮອບດ້ານເມືອງປະທຸມພອນ ໄດ້ໃຫ້ກຽດໂອ້ລົມ, ໂດຍເນັ້ນໜັກໃຫ້ຄະນະບໍລິຫານງານຕາແສງຊຸດໃໝ່ ຈົ່ງຍົກສູງສະຕິປັນຍາ ແລະ ຄວາມຮັບຜິດຊອບໃນການຮັບໃຊ້ປະຊາຊົນ, ເສີມສ້າງຄວາມສາມັກຄີເປັນປຶກແຜ່ນ ແລະ ຫັນເອົາແນວທາງນະໂຍບາຍຂອງພັກລົງສູ່ຮາກຖານຢ່າງແທ້ຈິງ ເພື່ອພັດທະນາຊີວິດການເປັນຢູ່ຂອງພໍ່ແມ່ປະຊາຊົນໃຫ້ດີຂຶ້ນເລື້ອຍໆ. ເພື່ອຄວາມເປັນສິລິມົງຄົນ ແລະ ເປັນການເລີ່ມຕົ້ນສັງກາດໃໝ່, ຄະນະປະທານກໍໄດ້ຮ່ວມກັນຕັດແຖບຜ້າເປີດປ້າຍຢ່າງເປັນທາງການ ພ້ອມທັງລັ່ນຂ້ອງເກົ້າບາດ ເພື່ອເປັນສິລິມົງຄົນໃຫ້ແກ່ຕາແສງປະທຸມພອນ. ນະຄອນຫຼວງພະບາງໄດ້ເລີ່ມປະຕິບັດລະບຽບການນຳໃຊ້ລົດໃຊ້ຖະໜົນ ເພື່ອຄວາມເປັນລະບຽບຮຽບຮ້ອຍໃນເຂດມໍລະດົກນະຄອນຫຼວງພະບາງ. ທ່ານພັນຕີ ຄຳມີ ແກ້ວອິນທະວົງ ຫົວໜ້າກອງຕຳຫຼວດຈະລາຈອນ ກອງບັນຊາການປ້ອງກັນຄວາມສະຫງົບນະຄອນຫຼວງພະບາງ ໄດ້ໃຫ້ສຳພາດຕໍ່ສື່ມວນຊົນແຂວງຫຼວງພະບາງວ່າ ນັບແຕ່ໄດ້ຮັບແຈ້ງການ, ເຈົ້າໜ້າທີ່ໄດ້ສົມທົບກັບພາກສ່ວນທີ່ກ່ຽວຂ້ອງ ຈັດຕັ້ງປະຕິບັດວຽກງານສຶກສາອົບຮົມບັນດາສຳນັກງານ, ອົງການ, ບຸກຄົນ, ນິຕິບຸກຄົນ, ນັກທຸລະກິດ, ສະມາຄົມລົດຕູ້, ທຸລະກິດນຳທ່ຽວ, ອົງການປົກຄອງບ້ານ ຕະຫຼອດຮອດປະຊາຊົນຜູ້ທີ່ນຳໃຊ້ລົດໃຊ້ຖະໜົນໃນເຂດມໍລະດົກ ໃຫ້ປະຕິບັດລະບຽບ ໂດຍກຳນົດໃຫ້ລົດຕູ້ທຸກປະເພດສາມາດແລ່ນເຂົ້າເສັ້ນທາງແຄມນ້ຳຄານ, ແຄມນ້ຳຂອງ, ທາງຈອດຮັບແຂກຊົ່ວຄາວຕາມປ້າຍທີ່ໄດ້ກຳນົດໄວ້ ບໍ່ເກີນ 5 ນາທີ ຫຼື ຫ້າມຈອດລໍຖ້າ ຫຼື ຈອດຖາວອນ. ກໍລະນີທີ່ຕ້ອງການຈອດ ໃຫ້ໄປຈອດຢູ່ທີ່ເດີ່ນທາດຫຼວງ ຫຼື ຈຸດອື່ນໆທີ່ມີເງື່ອນໄຂຕາມຄະນະຮັບຜິດຊອບໄດ້ກຳນົດ. ສຳລັບລົດຂົນສົ່ງສິນຄ້າສາມາດຈອດໄດ້ຊົ່ວຄາວບໍ່ເກີນ 10 ຫາ 15 ນາທີ ເພື່ອສົ່ງເຄື່ອງ, ທັງຫ້າມລົດຕູ້ທຸກປະເພດ, ລົດບໍລິການໂດຍສານທົ່ວໄປ ແລະ ລົດຕຸກໆ ຈຳໂບ ແລ່ນເຂົ້າເສັ້ນທາງກາງເມືອງ, ຖະໜົນສີສະຫວ່າງວົງ ເລີ່ມຕັ້ງແຕ່ສີ່ແຍກໂຮງແຊກ ຫາສາມແຍກປາກຄານຢ່າງເດັດຂາດ, ຍົກເວັ້ນລົດທີ່ໄດ້ຮັບອະນຸຍາດ. ສ່ວນລົດທຸກປະເພດທີ່ມາສົ່ງແຂກໃສ່ບາດໃຫ້ຈອດໄດ້ຊົ່ວຄາວ ຕາມເສັ້ນທາງແຄມນ້ຳຄານ, ແຄມນ້ຳຂອງ ແລະ ຕ້ອງອອກຈາກພື້ນທີ່ກ່ອນເວລາ 7 ໂມງເຊົ້າ. ຫ້າມລົດທຸກປະເພດແລ່ນຂຶ້ນເສັ້ນທາງສາມແຍກທ່າເຮືອເມ ຫາສີ່ແຍກໂຮງແຊກ. ຫ້າມລົດຈັກ, ລົດມໍເຕີໄຟຟ້າ ແລະ ລົດຖີບທຸກປະເພດ ຈອດຕາມເສັ້ນທາງກາງເມືອງ ຫຼື ຂຶ້ນຈອດຕາມຂອງທາງຍ່າງ ໃນຖະໜົນສີສະຫວ່າງວົງ ແຕ່ສາມແຍກຫໍພິພິທະພັນເບື້ອງເໜືອ ເຂດບ້ານຈຸມຄ້ອງ ຫາສີ່ແຍກຕາດໝໍ້ ເຂດບ້ານຊຽງມ່ວນ ຢ່າງເດັດຂາດ. ແຕ່ສາມາດໄປຈອດຢູ່ເຂດແຄມນ້ຳຄານ, ແຄມນ້ຳຂອງ ແລະ ຈຸດອື່ນໆທີ່ມີເງື່ອນໄຂ, ນອກຈາກສະຖານທີ່ຫ້າມຈອດຕາມປ້າຍທີ່ໄດ້ກຳນົດ. ມື້ນີ້ທາງພວກເຮົາໄດ້ມາກ່າວເຕືອນພໍ່ແມ່ປະຊາຊົນ, ຜູ້ປະກອບການ, ຫົວໜ່ວຍທຸລະກິດຕ່າງໆ ທີ່ຄ້າຂາຍຢູ່ຕາມເສັ້ນທາງດັ່ງກ່າວ ໃຫ້ນຳເອົາລົດດັ່ງກ່າວເນາະ ທ່ານໄປຈອດຢູ່ຕາມເສັ້ນທາງທີ່ໄດ້ກຳນົດໄວ້, ໂດຍສະເພາະເສັ້ນທາງແຄມຂອງ, ແຄມຄານ ຫຼື ເສັ້ນທາງທີ່ໜ່ວຍສະເພາະກິດຂອງເຮົາໄດ້ຈັດສັນໄວ້ໃຫ້ເນາະ. ດັ່ງນັ້ນ ຈຶ່ງຮຽກຮ້ອງໃຫ້ພໍ່ແມ່ປະຊາຊົນ ຜູ້ປະກອບການ ໃຫ້ຄວາມຮ່ວມມືແກ່ເຈົ້າໜ້າທີ່ພວກເຮົາ ໃນການຈັດສັນໃນຄັ້ງນີ້ດ້ວຍ. ທ່ານ ຈັນທີ ພົງສີ ຮອງຫົວໜ້າຫ້ອງການໂຍທາທິການ ແລະ ຂົນສົ່ງນະຄອນຫຼວງພະບາງ ກໍໄດ້ສຳພາດເພີ່ມຕື່ມ ສຳລັບມາດຕະການປັບໃໝຕໍ່ຜູ້ລະເມີດ ຄະນະຮັບຜິດຊອບໄດ້ກຳນົດຄື ປະເພດລົດຖີບ ແລະ ລົດມໍເຕີໄຟຟ້າ ຄັ້ງທີ 1 ປັບໃໝ 100,000 ກີບຕໍ່ຄັນ, ຄັ້ງທີ 2 ປັບໃໝ 200,000 ກີບຕໍ່ຄັນ, ຄັ້ງທີ 3 300,000 ກີບຕໍ່ຄັນ. ລົດຈັກ ຄັ້ງທີ 1 ປັບໃໝ 200,000 ກີບຕໍ່ຄັນ, ຄັ້ງທີ 2 ປັບໃໝ 300,000 ກີບຕໍ່ຄັນ, ຄັ້ງທີ 3 400,000 ກີບຕໍ່ຄັນ. ລົດຈຳໂບ, ລົດຕຸກໆ ສາມລໍ້, ສີ່ລໍ້ ຄັ້ງທີ 1 ປັບໃໝ 300,000 ກີບຕໍ່ຄັນ, ຄັ້ງທີ 2 ປັບໃໝ 400,000 ກີບຕໍ່ຄັນ, ຄັ້ງທີ 3 500,000 ກີບຕໍ່ຄັນ. ລົດຕູ້, ລົດກະບະ, ລົດຈິບ, ລົດເກັງ ຄັ້ງທີ 1 ປັບໃໝ 300,000 ກີບຕໍ່ຄັນ, ຄັ້ງທີ 2 ປັບໃໝ 500,000 ກີບຕໍ່ຄັນ, ຄັ້ງທີ 3 ປັບໃໝ 1 ລ້ານກີບຕໍ່ຄັນ. ສຳລັບລົດທຸກປະເພດທີ່ມີການລະເມີດເກີນກວ່າສາມຄັ້ງຂຶ້ນໄປ ຈະຖືກປັບໃໝຄູນສອງເທົ່າຂອງອັດຕາປັບໃໝຄັ້ງທີ 3 ພ້ອມທັງກັກໃບຂັບຂີ່ຂອງຜູ້ລະເມີດໄວ້ຊົ່ວຄາວ 3 ຫາ 6 ເດືອນ. ກໍລະນີຮ້າຍແຮງໄປກວ່ານັ້ນ ຈະຖືກປັບໃໝສາມເທົ່າຂອງອັດຕາປັບໃໝ ພ້ອມທັງກັກລົດໄວ້ 1 ເດືອນ ຫາ 3 ເດືອນ ແລະ ດຳເນີນຄະດີຕາມກົດໝາຍ. ມາຕໍ່ທີ່ຂ່າວກອງປະຊຸມແລກປ່ຽນບົດຮຽນລະຫວ່າງສະພາປະຊາຊົນແຂວງບໍ່ແກ້ວ ແລະ ແຂວງຄຳມ່ວນ, ເຊິ່ງກອງປະຊຸມດັ່ງກ່າວຈັດຂຶ້ນທີ່ແຂວງບໍ່ແກ້ວ. ສຳລັບແຂວງບໍ່ແກ້ວ ລາຍງານສະພາບລວມໃນການຈັດຕັ້ງປະຕິບັດສາມພາລະບົດບາດ, ໂດຍແມ່ນທ່ານ ຄຳຈັນ ອິນທະຈັກ ຮອງປະທານສະພາປະຊາຊົນແຂວງບໍ່ແກ້ວ. ຕະຫຼອດໄລຍະຜ່ານມາ, ຄະນະນຳສະພາປະຊາຊົນໄດ້ເອົາໃຈໃສ່ໃນການຈັດຕັ້ງປະຕິບັດພາລະບົດບາດທີ່ເປັນຕົວແທນແຫ່ງສິດ ແລະ ຜົນປະໂຫຍດອັນຊອບທຳຂອງປະຊາຊົນບັນດາເຜົ່າ, ໂດຍສະເພາະແມ່ນໄດ້ປະຕິບັດສາມພາລະບົດບາດ ເປັນຕົ້ນ ແມ່ນດ້ານນິຕິກຳ ໄດ້ເອົາໃຈໃສ່ປະສານສົມທົບ ແລະ ຊຸກຍູ້ອົງການປົກຄອງແຂວງ ເພື່ອສ້າງນິຕິກຳໃຕ້ກົດໝາຍຂອງແຂວງ ນຳສະເໜີຕໍ່ກອງປະຊຸມສະພາປະຊາຊົນແຂວງພິຈາລະນາ ຮັບຮອງນິຕິກຳຕ່າງໆ ເປັນບ່ອນອີງ ແລະ ອຳນວຍຄວາມສະດວກໃຫ້ແກ່ການຈັດຕັ້ງ ແລະ ການເຄື່ອນໄຫວວຽກງານຕ່າງໆ ດ້ວຍການຄຸ້ມຄອງລັດ, ຄຸ້ມຄອງສັງຄົມດ້ວຍກົດໝາຍ, ການຕົກລົງບັນຫາສຳຄັນພື້ນຖານຂອງແຂວງ ຜ່ານກົນໄກການດຳເນີນກອງປະຊຸມສະໄໝສາມັນ, ກອງປະຊຸມສະໄໝວິສາມັນ ແລະ ກອງປະຊຸມຄະນະປະຈຳສະພາປະຊາຊົນແຂວງ ໄດ້ຄົ້ນຄວ້າພິຈາລະນາຮັບຮອງເອົາບັນຫາສຳຄັນພື້ນຖານຂອງແຂວງໄດ້ທັງໝົດ 134 ສະບັບ. ດ້ານການຕິດຕາມກວດກາ ແມ່ນໄດ້ປະຕິບັດຕາມໜ້າທີ່ຂອງການກວດສອບຕາມບົດສະຫຼຸບຂາດຕົວຂອງແຕ່ລະພາກສ່ວນທີ່ໄດ້ລາຍງານໃຫ້ສະພາປະຊາຊົນແຂວງ ເພື່ອປະຕິບັດຕາມລັດຖະທຳມະນູນ, ກົດໝາຍ, ນິຕິກຳໃຕ້ກົດໝາຍ. ຈາກນັ້ນ, ທ່ານນາງ ບັງອອນ ໄຊຍະສິດ ຮອງປະທານສະພາປະຊາຊົນແຂວງຄຳມ່ວນ ໄດ້ລາຍງານສະພາບການຈັດຕັ້ງປະຕິບັດສາມພາລະບົດບາດ, ໂດຍສະເພາະແມ່ນດ້ານນິຕິກຳ, ດ້ານການຕົກລົງບັນຫາສຳຄັນພື້ນຖານຂອງແຂວງ ແລະ ດ້ານການຕິດຕາມກວດກາໂດຍສັງເຂບ. ສຳລັບການສ້າງ ແລະ ປັບປຸງນິຕິກຳໃຕ້ກົດໝາຍຂອງສະພາປະຊາຊົນແຂວງຄຳມ່ວນ ແມ່ນໄດ້ທັງໝົດ 20 ສະບັບ, ໃນນັ້ນນິຕິກຳສ້າງໃໝ່ 19 ສະບັບ, ປັບປຸງໜຶ່ງສະບັບ. ດ້ານການຕົກລົງບັນຫາພື້ນຖານສຳຄັນຂອງທ້ອງຖິ່ນ ໂດຍຜ່ານການດຳເນີນກອງປະຊຸມສະໄໝສາມັນ ແລະ ວິສາມັນຂອງສະພາປະຊາຊົນແຂວງຄຳມ່ວນໄດ້ 33 ຄັ້ງ, ໄດ້ພິຈາລະນາຮັບຮອງເອົາ 125 ສະບັບ, ໃນນັ້ນການເມືອງ ແລະ ການປົກຄອງ 17 ສະບັບ, ດ້ານເສດຖະກິດສັງຄົມ 62 ສະບັບ, ດ້ານການຈັດຕັ້ງ ແລະ ບຸກຄະລາກອນ 46 ສະບັບ ແລະ ວຽກງານອື່ນໆ ທີ່ໄດ້ຮັບການຈັດຕັ້ງປະຕິບັດຢ່າງຕັ້ງໜ້າເຊັ່ນດຽວກັນ. ຜູ້ເຂົ້າຮ່ວມກອງປະຊຸມທັງສອງແຂວງ ບໍ່ແກ້ວ, ຄຳມ່ວນ ໄດ້ສົນທະນາແລກປ່ຽນບົດຮຽນດ້ານວິຊາການ, ໂດຍສະເພາະແມ່ນການຄົ້ນຄວ້າພິຈາລະນາຮັບຮອງເອົານິຕິກຳໃຕ້ກົດໝາຍ, ການແກ້ໄຂຄຳຮ້ອງ ແລະ ຄຳສະເໜີຂອງປະຊາຊົນຜ່ານໂທລະສັບສາຍດ່ວນ ເພື່ອຊອກຫາວິທີແກ້ໄຂຄຳຮ້ອງ ແລະ ຄຳສະເໜີຕ່າງໆຂອງປະຊາຊົນ ໄດ້ຮັບການແກ້ໄຂຢ່າງເປັນທຳຕາມຂະບວນການຍຸຕິທຳນຳອີກ. ເມືອງແບງ ແຂວງອຸດົມໄຊ ໄດ້ມີການຈັດກອງປະຊຸມກ່ຽວກັບວຽກງານຂອງການສົ່ງເສີມການຜະລິດກະສິກຳແບບຍືນຍົງ ໂດຍບໍ່ທຳລາຍປ່າໄມ້. ໃນກອງປະຊຸມ ຜູ້ເຂົ້າຮ່ວມໄດ້ຮັບຟັງສະພາບລວມຂອງໂຄງການບຸລິມະສິດ, ເງື່ອນໄຂ ແລະ ຈຸດປະສົງຂອງໂຄງການ, ເຊິ່ງບຸລິມະສິດຄອບຄົວທີ່ຈະໄດ້ຮັບໂຄງການດັ່ງກ່າວ ແມ່ນຄອບຄົວທຸກຍາກ, ຄອບຄົວທີ່ແມ່ຍິງເປັນຫົວໜ້າຄອບຄົວ, ຄອບຄົວໜຸ່ມແຕ່ອາຍຸ 35 ປີ ແລະ ຄອບຄົວທີ່ໄດ້ຮັບຜົນກະທົບຈາກການວາງແຜນນຳໃຊ້ທີ່ດິນ. ເມືອງແບງມີບ້ານທີ່ໄດ້ຮັບໂຄງການດັ່ງກ່າວທັງໝົດ 20 ບ້ານ, ເຊິ່ງໄດ້ເລີ່ມຈັດຕັ້ງປະຕິບັດແຕ່ປີ 2023 ເປັນຕົ້ນມາ ແລະ ມາຮອດປັດຈຸບັນໄດ້ຈັດຕັ້ງປະຕິບັດສຳເລັດແລ້ວ 18 ບ້ານ ແລະ ອີກສອງບ້ານແມ່ນພວມຈັດຕັ້ງປະຕິບັດຢູ່. ພາຍຫຼັງເປີດກອງປະຊຸມຮ່ວມກັບຊາວບ້ານແລ້ວ, ຄະນະທີມງານ ແລະ ບັນດາຄອບຄົວທີ່ຈະໄດ້ຮັບບຸລິມະສິດຈາກໂຄງການດັ່ງກ່າວ ແມ່ນຈະໄດ້ລົງເກັບກຳຂໍ້ມູນ, ສ້າງແຜນກິດຈະກຳ, ຄັດເລືອກຄອບຄົວທີ່ຖືກຕ້ອງຕາມມາດຖານເງື່ອນໄຂ ແລະ ສຳຫຼວດພື້ນທີ່ຕົວຈິງ, ເປັນຕົ້ນແມ່ນກິດຈະກຳປູກກາເຟກອງຮົ່ມໄມ້ແບບປະສົມປະສານ, ກິດຈະກຳປູກໝາກແໜ່ງ, ບຸກເບີກປັບປຸງເນື້ອທີ່ນາ, ປູກຕົ້ນໄມ້ໃຫ້ໝາກ, ປັບປຸງໜອງປາ, ປູກແຄມ, ປູກຢາງພາລາ, ປູກໄມ້ປ້ອງ, ປູກມ່ອນ, ລ້ຽງມ້ອນ ແລະ ກິດຈະກຳປັບປຸງສວນຫຍ້າລ້ຽງສັດ. ສຳລັບບ້ານນາຫ້ວຍ ມີບັນດາຄອບຄົວທີ່ຈະໄດ້ຮັບບຸລິມະສິດຈາກໂຄງການດັ່ງກ່າວ ຈຳນວນ 40 ຄອບຄົວ, ເປັນເງິນທັງໝົດ 396 ລ້ານກວ່າກີບ. ໃນນີ້ຄອບຄົວໜຶ່ງແມ່ນຈະໄດ້ຮັບ 9 ລ້ານກວ່າກີບ, ເຊິ່ງເລີ່ມຈັດຕັ້ງປະຕິບັດແຜນວຽກດັ່ງກ່າວແຕ່ວັນທີ 10 ຫາວັນທີ 16 ມີນາ 2026 ນີ້ຈຶ່ງຈະສຳເລັດ. ຫ້ອງການສຶກສາທິການ ແລະ ກິລາເມືອງຈັນທະບູລີ ນະຄອນຫຼວງວຽງຈັນ ຈັດພິທີສະຫຼຸບການສອບເສັງນັກຮຽນພາກຮຽນທີ 1, ການແຂ່ງຂັນຫັດຂຽນງາມຊັ້ນປະຖົມສຶກສາ ແລະ ການສອບເສັງນັກຮຽນເກັ່ງ ປ.5 ມ.4 ແລະ ມ.7 ຂັ້ນເມືອງ. ພິທີໄດ້ຈັດຂຶ້ນໃນວັນທີ 13 ມີນາ 2026 ທີ່ສູນການຄ້າທົ່ງຂັນຄຳ ເມືອງຈັນທະບູລີ, ໂດຍມີທ່ານນາງ ສຸດສະດາ ສີຫາວົງ ຮອງປະທານຄະນະກຳມະການປົກຄອງເມືອງຈັນທະບູລີ, ທ່ານ ຂັນໄຊ ແສງສຸນີ ຮອງຫົວໜ້າພະແນກສຶກສາທິການ ແລະ ກິລານະຄອນຫຼວງວຽງຈັນ, ພ້ອມດ້ວຍພາກສ່ວນກ່ຽວຂ້ອງ, ພໍ່ແມ່ຜູ້ປົກຄອງ ແລະ ນ້ອງນັກຮຽນເຂົ້າຮ່ວມ. ທ່ານ ທອງດີ ແກ້ວມີໄຊ ຫົວໜ້າຫ້ອງການສຶກສາທິການ ແລະ ກິລາເມືອງຈັນທະບູລີ ໄດ້ກ່າວວ່າ ການສອບເສັງພາກຮຽນ 1 ຈັດຂຶ້ນໃນວັນທີ 12 ຫາ 16 ມັງກອນ 2026 ທີ່ຜ່ານມາ, ມີນ້ອງນັກຮຽນເຂົ້າຮ່ວມແຕ່ຊັ້ນອະນຸບານ ຫາຊັ້ນມັດທະຍົມຕອນປາຍທັງໝົດ ຈາກພາກລັດ ແລະ ເອກະຊົນ ລວມທັງໝົດ 20,000 ກວ່າຄົນ, ຍິງ 10,000 ກວ່າຄົນ. ຜ່ານການສອບເສັງໄດ້ຄະແນນ 5 ຂຶ້ນໄປທຸກວິຊາ ມີ 10,000 ກວ່າຄົນ, ຍິງເກືອບ 8,000 ຄົນ, ເທົ່າກັບ 83.48 ສ່ວນຮ້ອຍ, ລື່ນປີຜ່ານມາ 2.45 ສ່ວນຮ້ອຍ ແລະ ສາມາດສອບເສັງຜ່ານໄດ້ທັງໝົດ 17,000 ກວ່າຄົນ, ຍິງເກືອບ 9,000 ກວ່າຄົນ, ເທົ່າກັບ 96.79 ສ່ວນຮ້ອຍ, ລື່ນປີຜ່ານມາ 1.26 ສ່ວນຮ້ອຍ. ການຫັດຂຽນງາມຊັ້ນປະຖົມ ຈັດຂຶ້ນແຕ່ວັນທີ 23 ກຸມພາ 2026 ມີໂຮງຮຽນປະຖົມເຂົ້າຮ່ວມ 36 ແຫ່ງ, ພາກລັດ 12 ແຫ່ງ, ເອກະຊົນ 24 ແຫ່ງ, ມີນັກຮຽນທັງໝົດເກືອບ 200 ຄົນ, ຍິງ 100 ຄົນ. ຜົນການແຂ່ງຂັນໃນຫ້າຫ້ອງຮຽນ ແຕ່ ປ.1 ຫາ ປ.5 ຍາດໄດ້ອັນດັບທີ 1 ມີຫ້າຄົນ ຕາມລຳດັບ. ການສອບເສັງນັກຮຽນເກັ່ງ ຊັ້ນປະຖົມ ປ.5 ມີໂຮງຮຽນເຂົ້າຮ່ວມ 35 ແຫ່ງ, ມີນັກຮຽນເຂົ້າຮ່ວມທັງພາກລັດ ແລະ ເອກະຊົນ ທັງໝົດ 200 ກວ່າຄົນ, ຍິງ 100 ກວ່າຄົນ. ຊັ້ນມັດທະຍົມຕອນຕົ້ນ ມ.4 ມີນັກຮຽນເຂົ້າຮ່ວມເກືອບ 200 ຄົນ, ຍິງ 100 ກວ່າຄົນ. ຊັ້ນມັດທະຍົມຕອນປາຍ ມ.7 ມີນັກຮຽນ 151 ຄົນ, ຍິງ 106 ຄົນ. ຜົນການສອບເສັງສາມາດຄັດເລືອກນັກຮຽນເກັ່ງເປັນຕົວແທນໃນຂັ້ນເມືອງ ປ.5 ມີ 50 ຄົນ, ຍິງ 31 ຄົນ. ຊັ້ນ ມ.4 ມີ 53 ຄົນ, ຍິງ 33 ຄົນ. ຊັ້ນ ມ.7 ມີ 58 ຄົນ, ຍິງ 39 ຄົນ. ໃນການໄດ້ເຂົ້າຮ່ວມການແຂ່ງຂັນວິຊາຄະນິດສາດນີ້ ຕອນແລກຮູ້ສຶກກົດດັນແຮງ, ມັນມີຄວາມກົດດັນຫຼາຍ, ແຕ່ວ່າເຮົາກະຢາກທີ່ຈະໄດ້ຈຸດໆນັ້ນມາ, ເພາະວ່າມັນກະເປັນສິ່ງທີ່ເຮົາພາກພູມໃຈ ແລະ ເຮົາຮູ້ສຶກວ່າເຮົາຢາກຈະເຕັມທີ່ກັບຈຸດໆນີ້ ແລະ ກະຮູ້ສຶກວ່າພໍໄດ້ມາແລ້ວ ກະຮູ້ສຶກວ່າພູມໃຈໃນຕົວເອງຫຼາຍ ທີ່ເຮົາສາມາດຄວ້າສິ່ງນັ້ນມາໄດ້ຈາກຕາມໃຈປາດຖະໜາຄາດຫວັງໄວ້. ໂດຍ ແລ້ວກະເທັກນິກໃນການຮ່ຳຮຽນວິຊານີ້ ແລ້ວກະເລືອກວິຊານີ້ ຍ້ອນວ່າຮູ້ສຶກວ່າຕົວເອງເກັ່ງຄຳນວນ ແລ້ວມັນສາມາດທີ່ຈະຢູ່ນຳມັນໄດ້ ຢູ່ນຳວິຊານີ້ໄດ້ຫຼາຍກວ່າວິຊາອື່ນໆ ກະເລີຍເລືອກວິຊານີ້. ແລ້ວມີເຕັກນິກການຮຽນກະຄື ພະຍາຍາມກັບໄປເບິ່ງບົດເສັງເກົ່າໆ ວ່າມັນມີລັກສະນະແນວໃດ, ມັນຈະອອກລັກສະນະໃດ, ມັນມີບົດໃດແດ່ທີ່ເຮົາຈະຕ້ອງໄປເບິ່ງຄືນໃນຊັ້ນ ມ.7 ນີ້ເນາະ, ມັນກໍຈະມີບົດຮຽນຫຼາຍໆບົດ, ເຮົາກໍໄປເບິ່ງວ່າບົດໃດທີ່ມັກຈະອອກ, ເຮົາກໍຈະກັບໄປຮຽນບົດນັ້ນຄືນ, ໄປຮຽນພື້ນຖານຄືນ, ເພາະວ່າພື້ນຖານເປັນສິ່ງສຳຄັນຫຼາຍ. ຖ້າເຮົາບໍ່ເຂົ້າໃຈພື້ນຖານ, ເຮົາກໍບໍ່ສາມາດແກ້ໂຈດໃດໄດ້ເລີຍ. ເພາະບາງເທື່ອໂຈດມັນອາດຈະເບິ່ງຄືຍາກ, ຍາກແຮງ, ແຕ່ຄວາມເປັນຈິງມັນມີແຕ່ພື້ນຖານເກັດໜ້ອຍດຽວທີ່ເຮົາຄວນແບບ ບາງເທື່ອເຮົາກໍອາດຈະລືມໄປໄດ້ຫັ້ນນະ. ເພາະສະນັ້ນພື້ນຖານແໜ້ນກໍເປັນສິ່ງທີ່ສາມາດເຮັດໃຫ້ຄະແນນເຮົາຂຶ້ນໄດ້. ໂດຍ ກໍຮູ້ສຶກວ່າເຕັກນິກການຮຽນກໍແຄ່ໝັ່ນແກ້ໂຈດ, ພະຍາຍາມຢູ່ກັບມັນຫຼາຍໆ, ພະຍາຍາມກັບໄປແກ້ບົດຊ້ຳບໍ ຫຼືວ່າບົດໃໝ່ບໍ, ພະຍາຍາມຮຽນຮູ້ຈາກມັນ ແລ້ວກໍຢ່າລືມ ຖ້າມີຂໍ້ຜິດພາດຕົວໃດກໍພະຍາຍາມກັບໄປທົບທວນ. ໂດຍ ຕື່ນເຕັ້ນ ດີໃຈທີ່ຕົວເອງໄດ້ເປັນນັກຮຽນເກັ່ງ ຂຽນງາມ. ການແຂ່ງຂັນຫັດຂຽນງາມຊັ້ນປະຖົມສຶກສາ ແລະ ການສອບເສັງນັກຮຽນເກັ່ງ ເປັນການຈັດກິດຈະກຳເພື່ອຊຸກຍູ້ ແລະ ສົ່ງເສີມການພັດທະນາການຮຽນການສອນໃຫ້ນັບມື້ນັບດີຂຶ້ນ. ໃນປີ 2025 ສະມາຄົມນັກທຸລະກິດແມ່ຍິງລາວໄດ້ມີການຈັດກອງປະຊຸມເພື່ອສະຫຼຸບວຽກງານຂອງການເຄື່ອນໄຫວປະຈຳປີ 2025 ແລະ ທິດທາງແຜນການໃນຕໍ່ໜ້າ. ທ່ານນາງ ຈັນທະຈອນ ວົງໄຊ ປະທານສະມາຄົມນັກທຸລະກິດແມ່ຍິງລາວ ກໍໄດ້ມີການຜ່ານບົດສະຫຼຸບໂດຍຫຍໍ້ກ່ຽວກັບຜົນສຳເລັດຂອງການຈັດຕັ້ງປະຕິບັດວຽກງານຕະຫຼອດໄລຍະ 1 ປີທີ່ຜ່ານມາ ທີ່ມີຜົນສຳເລັດອັນທີ່ພົ້ນເດັ່ນກໍຄື ການຈັດງານເທດສະການອາຫານລາວ 2025, ການວາງສະແດງ ແລະ ການພົບປະສັງສັນ ແລະ ການພົບປະສັງຄົມກັບພາກສ່ວນອື່ນໆ, ການຈັດຝຶກອົບຮົມສຳມະນາພາຍໃຕ້ຫົວຂໍ້ຕ່າງໆ ທີ່ກ່ຽວກັບທຸລະກິດແມ່ຍິງລາວ ໃຫ້ແກ່ສະມາຊິກ ແລະ ຜູ້ປະກອບການແມ່ຍິງທັງຂັ້ນສູນກາງ ໄດ້ທັງໝົດແມ່ນລວມ 35 ຄັ້ງ ແລະ ນອກຈາກນັ້ນກໍຍັງໄດ້ເຮັດໜັງສືສະເໜີຜ່ານການຈັດຕັ້ງຕ່າງໆທີ່ກ່ຽວຂ້ອງ ເພື່ອນຳສະເໜີເອົາລາບລາວປະເພດຕ່າງໆ ເຂົ້າເປັນມໍລະດົກໂລກໃນເດືອນມີນາ 2025 ແລະ ວິທີການປຸງແຕ່ງອາຫານລາບລາວໄດ້ຂຶ້ນຂ່າວທາງເວັບໄຊຂອງທາງອົງການຢູເນສໂກ ກ່ຽວກັບລາບລາວ. ນອກຈາກນັ້ນ, ທາງສະມາຊິກນັກທຸລະກິດແມ່ຍິງລາວກໍຍັງໄດ້ເຂົ້າຮ່ວມຫຼາຍກິດຈະກຳຢູ່ຫຼາຍປະເທດ ເປັນຕົ້ນກໍແມ່ນການເຂົ້າຮ່ວມກອງປະຊຸມ ແລະ ການເປັນປະທານມອບຮັບລາງວັນອາເວັນ ຮ່ວມເວທີສົນທະນາລະດັບອາຊຽນ, ລວມໄປເຖິງການເຂົ້າຮ່ວມງານວາງສະແດງໂອຊາກາ ເອັກສໂປ 2025 ທີ່ປະເທດຍີ່ປຸ່ນ. ນອກຈາກນັ້ນ, ທາງສະມາຄົມນັກທຸລະກິດແມ່ຍິງລາວກໍຍັງໄດ້ປະກອບສ່ວນຊ່ວຍເຫຼືອສັງຄົມ ແລະ ຂະແໜງການຕ່າງໆ ລວມມູນຄ່າແມ່ນຫຼາຍກວ່າ 250 ລ້ານກີບ ແລະ ດ້ານອື່ນໆ. ສ່ວນທິດທາງແຜນການໃນຕໍ່ໜ້າແມ່ນຈະສືບຕໍ່ໃນການຈັດຕັ້ງປະຕິບັດກ່ຽວກັບແບບແຜນວິທີນຳພາຂອງທາງຄະນະບໍລິຫານ ແລະ ການຂະຫຍາຍການຈັດຕັ້ງທຸລະກິດຂັ້ນແຂວງໃຫ້ໄດ້ອີກໜຶ່ງແຂວງ ແລະ ການຈັດຕັ້ງປະຕິບັດລະບອບແບບແຜນວິທີເຮັດວຽກໃຫ້ກະທັດຮັດ, ມີເນື້ອໃນທີ່ຄົບຖ້ວນ, ອອກມາດຕະຖານເງື່ອນໄຂ ແລະ ຄົ້ນຄວ້າຄັດເລືອກເປົ້າໝາຍທີ່ຈະສະໝັກເຂົ້າເປັນຄະນະສະມາຄົມໃນຊຸດຕໍ່ໄປ ແລະ ວຽກງານດ້ານອື່ນໆ ທີ່ໄດ້ມີການກຳນົດໄວ້ຕາມແຜນການທີ່ວາງອອກເພື່ອໃຫ້ບັນລຸເປົ້າໝາຍ. ໃນວັນທີ 13 ມີນາ 2026 ກົມຄຸ້ມຄອງວິສາຫະກິດການເງິນ ກະຊວງການເງິນ ຈັດກອງປະຊຸມສະຫຼຸບວຽກງານຄຸ້ມຄອງປະກັນໄພປະຈຳປີ 2025 ແລະ ທິດທາງແຜນການປະຈຳປີ 2026. ທ່ານ ສຸລິວັດ ສຸວັນນະຈູມຄຳ ຮອງລັດຖະມົນຕີກະຊວງການເງິນ ໄດ້ກ່າວວ່າ ກອງປະຊຸມໄດ້ສະຫຼຸບຕີລາຄາຜົນສຳເລັດການຈັດຕັ້ງປະຕິບັດແຜນພັດທະນາວຽກງານຄຸ້ມຄອງການປະກັນໄພໃນໄລຍະແຕ່ປີ 2025 ແລະ ການສືບຕໍ່ແຜນພັດທະນາວຽກງານຄຸ້ມຄອງການປະກັນໄພແຕ່ປີ 2026 ຫາ 2030, ການກະກຽມຄວາມພ້ອມ ແລະ ແຜນການຍົກສູງບົດບາດຂອງຂະແໜງຄຸ້ມຄອງການປະກັນໄພຂອງສາທາລະນະລັດ ປະຊາທິປະໄຕ ປະຊາຊົນລາວ ຂຶ້ນເປັນສຳນັກງານ ຫຼື ກົມຄຸ້ມຄອງການປະກັນໄພ ພາຍໃຕ້ມາດຖານ, ເງື່ອນໄຂ ແລະ ຄວາມຕ້ອງການຈຳເປັນ, ໂດຍທຽບກັບຂະແໜງປະກັນໄພໃນພາກພື້ນ ແລະ ສາກົນ ທີ່ສາທາລະນະລັດ ປະຊາທິປະໄຕ ປະຊາຊົນລາວເປັນພາຄີ. ການຮ່ວມມືກັບຂະແໜງການທີ່ກ່ຽວຂ້ອງພາຍໃນປະເທດ, ພາກພື້ນ ແລະ ສາກົນ, ໂດຍສະເພາະການເຂົ້າເປັນສະມາຊິກຂອງອົງການຄຸ້ມຄອງປະກັນໄພອາຊຽນ, ວຽກງານປະກັນໄພ ແລະ ການພົວພັນກັບຂະແໜງການປະກັນໄພຂອງບັນດາປະເທດໃກ້ຄຽງ, ການກະກຽມຄວາມພ້ອມໃນການມອບໃບຍ້ອງຍໍ ແລະ ລາງວັນໃຫ້ແກ່ບັນດາບໍລິສັດປະກັນໄພ ທີ່ມີຜົນງານດີເດັ່ນໃນໄລຍະແຕ່ປີ 2021 ຫາ 2025 ກໍຄືຜົນງານ 5 ປີ, ການຍ້ອງຍໍບຸກຄົນທີ່ມີຜົນງານ, ການຈັດຝຶກອົບຮົມຄວາມຮູ້ພື້ນຖານດ້ານການປະກັນໄພໃຫ້ແກ່ຕົວແທນ ແລະ ນາຍໜ້າປະກັນໄພປະຈຳປີ 2024 ຫາ 2025. ເພື່ອເຮັດໃຫ້ກອງປະຊຸມມີເນື້ອໃນຄົບຖ້ວນສົມບູນ ແລະ ເປັນບ່ອນອີງໃຫ້ແກ່ບັນດາບໍລິສັດນຳໄປຈັດຕັ້ງປະຕິບັດໃຫ້ປາກົດຜົນເປັນຈິງ ແລະ ມີຈຸດສຸມໃນການຄົ້ນຄວ້າປະກອບຄຳເຫັນ, ປະທານກອງປະຊຸມມີຄຳເຫັນບາງຈຸດເພື່ອຮັບປະກັນໃນການຈັດຕັ້ງປະຕິບັດ ແລະ ຜັນຂະຫຍາຍວຽກງານແຜນການຄຸ້ມຄອງການປະກັນໄພໃນປີ 2026 ໃຫ້ໄດ້ຮັບຜົນດີ, ມີປະສິດທິພາບ, ປະສິດທິຜົນ ແລະ ສາມາດແຂ່ງຂັນກັບຕະຫຼາດປະກັນໄພໃນພາກພື້ນ ແລະ ສາກົນເທື່ອລະກ້າວ ແລະ ຮຽກຮ້ອງໃຫ້ຜູ້ເຂົ້າຮ່ວມສຸມໃສ່ການຄົ້ນຄວ້າປະກອບຄຳຄິດຄຳເຫັນ ເພື່ອຄວາມເປັນເອກະພາບໃນການແກ້ໄຂບັນຫາ ແລະ ຂໍ້ຄົງຄ້າງຕ່າງໆ ໃຫ້ສຳເລັດຢ່າງຂາດຕົວ ຕາມທິດຊີ້ນຳໃນການສ້າງບາດລ້ຽວໃໝ່ ເພື່ອຈັດຕັ້ງປະຕິບັດແຜນພັດທະນາວຽກງານປະກັນໄພໃນໄລຍະແຕ່ປີ 2026 ຫາ 2030 ບົນພື້ນຖານເອົາໃຈໃສ່ຈັດຕັ້ງປະຕິບັດກົດໝາຍ ແລະ ລະບຽບການທີ່ກ່ຽວຂ້ອງໃຫ້ຖືກຕ້ອງ ແລະ ເພື່ອເຮັດໃຫ້ວຽກງານອຸດສາຫະກຳປະກັນໄພຂອງລາວ ເປັນເສົາຄ້ຳໜຶ່ງທີ່ສຳຄັນໃນລະບົບເສດຖະກິດຂອງຊາດ ໃຫ້ມີຄວາມໝັ້ນຄົງ ແລະ ຍືນຍົງເທື່ອລະກ້າວ. ອົງການໄອຍະການປະຊາຊົນສູງສຸດໄດ້ຈັດເຜີຍແຜ່ເຊື່ອມຊຶມເອກະສານມະຕິກອງປະຊຸມໃຫຍ່ຜູ້ແທນທົ່ວປະເທດຄັ້ງທີ 12 ຂອງພັກ ແລະ ເອກະສານກອງປະຊຸມໃຫຍ່ສະມາຊິກພັກ ອົງຄະນະພັກ ອົງການໄອຍະການປະຊາຊົນສູງສຸດຄັ້ງທີ 6 ກອງປະຊຸມ ໂດຍໄດ້ມີການເຜີຍແຜ່ເຊື່ອມຊຶມເອກະສານກອງປະຊຸມໃຫຍ່ຜູ້ແທນທົ່ວປະເທດຄັ້ງທີ 12 ຂອງພັກ ແລະ ກອງປະຊຸມໃຫຍ່ສະມາຊິກພັກ ອົງຄະນະພັກ ອົງການໄອຍະການປະຊາຊົນສູງສຸດຄັ້ງທີ 6 ເຊິ່ງໄດ້ມີຂຶ້ນໃນມື້ວັນທີ 10 ມີນາ 2026 ນີ້ ທີ່ອົງການໄອຍະການປະຊາຊົນສູງສຸດ ໂດຍການເປັນປະທານຂອງສະຫາຍນາງ ລີວົງ ລາວລີ ກຳມະການສູນກາງພັກ, ເລຂາຄະນະບໍລິຫານງານພັກ, ຫົວໜ້າອົງການໄອຍະການປະຊາຊົນສູງສຸດ, ມີບັນດາສະຫາຍຄະນະປະຈຳພັກ, ຄະນະບໍລິຫານງານພັກ, ຄະນະໜ່ວຍພັກ, ຄະນະກົມ, ພະນັກງານອົງການໄອຍະການປະຊາຊົນສູງສຸດ ແລະ ອົງການໄອຍະການປະຊາຊົນທ້ອງຖິ່ນເຂົ້າຮ່ວມ. ສະຫາຍ ບຸນທັນ ບຸນທະວີໄລ ຮອງເລຂາຄະນະບໍລິຫານງານພັກ, ຮອງຫົວໜ້າອົງການໄອຍະການປະຊາຊົນສູງສຸດ ໄດ້ເຜີຍແຜ່ເນື້ອໃນສຳຄັນໂຄງການການເມືອງ ແລະ ລາຍງານການເມືອງກອງປະຊຸມໃຫຍ່ຜູ້ແທນທົ່ວປະເທດຄັ້ງທີ 12 ຂອງພັກ ແລະ ກອງປະຊຸມໃຫຍ່ສະມາຊິກພັກຄັ້ງທີ 6 ຂອງອົງຄະນະພັກ ອົງການໄອຍະການປະຊາຊົນສູງສຸດ. ຈາກນັ້ນ ສະຫາຍ ຄຳເພັດ ສົມວໍລະຈິດ ຄະນະປະຈຳພັກ, ຮອງຫົວໜ້າອົງການໄອຍະການປະຊາຊົນສູງສຸດ ກໍໄດ້ເຜີຍແຜ່ເນື້ອໃນຈິດໃຈສຳຄັນ ມະຕິກອງປະຊຸມໃຫຍ່ຜູ້ແທນທົ່ວປະເທດຄັ້ງທີ 12 ຂອງພັກ, ມະຕິກອງປະຊຸມໃຫຍ່ສະມາຊິກພັກຄັ້ງທີ 6 ຂອງອົງຄະນະພັກ ອົງການໄອຍະການປະຊາຊົນສູງສຸດ ແລະ ແຜນພັດທະນາເສດຖະກິດສັງຄົມແຫ່ງຊາດ 5 ປີ ຄັ້ງທີ 10 2026 ເຖິງ 2030 ຕິດພັນກັບແຜນພັດທະນາວຽກງານໄອຍະການຕະຫຼອດໄລຍະ 5 ປີ. ໃນໂອກາດດັ່ງກ່າວນີ້ ສະຫາຍນາງ ລີວົງ ລາວລີ ກໍໄດ້ຮຽກຮ້ອງໃຫ້ບັນດາສະຫາຍຄະນະພັກ, ສະມາຊິກພັກ ແລະ ພະນັກງານອົງການໄອຍະການປະຊາຊົນສູງສຸດ ຈົ່ງພ້ອມກັນໃນການຍົກສູງຄວາມຮັບຜິດຊອບການເມືອງ, ເອົາໃຈໃສ່ຄົ້ນຄວ້າເຊື່ອມຊຶມ ແລະ ຈັດຕັ້ງຜັນຂະຫຍາຍມະຕິກອງປະຊຸມໃຫຍ່ສະມາຊິກພັກທົ່ວປະເທດຄັ້ງທີ 12 ຂອງພັກປະຊາຊົນປະຕິວັດລາວ ແລະ ມະຕິກອງປະຊຸມໃຫຍ່ສະມາຊິກພັກຄັ້ງທີ 6 ຂອງອົງຄະນະພັກ ອົງການໄອຍະການປະຊາຊົນສູງສຸດ ເຂົ້າສູ່ວຽກງານຕົວຈິງໃຫ້ເປັນຮູບປະທຳ, ພ້ອມກັນຍູ້ແຮງຜັນຂະຫຍາຍ ແລະ ຈັດຕັ້ງປະຕິບັດຕົວຈິງ, ເຮັດໃຫ້ກາຍເປັນຂະບວນການອັນກວ້າງຂວາງຂອງມະຫາຊົນ, ຂອງທົ່ວສັງຄົມ ເພື່ອນຳເອົາຜົນປະໂຫຍດຕົວຈິງມາໃຫ້ແກ່ປະເທດຊາດ ແລະ ປະຊາຊົນ, ກໍຄືເຮັດໃຫ້ການນຳພາ, ປົກປັກຮັກສາ ແລະ ພັດທະນາປະເທດຊາດໄປຖືກຕ້ອງຕາມທິດທີ່ໄດ້ກຳນົດເອົາໄວ້ຢ່າງໜັກແໜ້ນ. ໂດຍໄດ້ມີການເນັ້ນເຖິງບາງບັນຫາທີ່ສຳຄັນທີ່ເປັນວຽກງານຈຸດສຸມໃນຕໍ່ໜ້າ, ເປັນຕົ້ນກໍແມ່ນສຸມໃສ່ວຽກງານຂອງການສຶກສາອົບຮົມການເມືອງ, ນຳພາແນວຄິດໃຫ້ຖັນແຖວສະມາຊິກພັກ, ພະນັກງານໃຫ້ມີຄວາມຮັບຜິດຊອບຂອງຕົນທີ່ຢູ່ສູນກາງ ແລະ ທ້ອງຖິ່ນ ໃຫ້ເຊື່ອມຊຶມກຳແໜ້ນແນວທາງນະໂຍບາຍ ແລະ ມະຕິຕ່າງໆຂອງພັກຢ່າງເລິກເຊິ່ງ, ເອົາໃຈໃສ່ຕໍ່ກັບວຽກງານກໍ່ສ້າງພັກໃຫ້ມີຄວາມເຂັ້ມແຂງ, ໂດຍສຸມໃສ່ການສ້າງໜ່ວຍພັກປອດໃສເຂັ້ມແຂງໜັກແໜ້ນ ບົນພື້ນຖານການສ້າງພັກໃນສີ່ດ້ານ ໃຫ້ມີຄຸນນະພາບສູງຂຶ້ນຕາມລຳດັບ, ສືບຕໍ່ວຽກງານກໍ່ສ້າງຮາກຖານການເມືອງຕາມທິດສາມສ້າງ, ເພີ່ມທະວີການພົວພັນຮ່ວມມືກັບຕ່າງປະເທດ, ໂດຍສະເພາະກໍແມ່ນບັນດາປະເທດເພື່ອນມິດຍຸດທະສາດ ຄື ສາທາລະນະລັດສັງຄົມນິຍົມຫວຽດນາມ, ສາທາລະນະລັດປະຊາຊົນຈີນ ໃຫ້ກ້າວເຂົ້າສູ່ລວງເລິກ. ມາຕໍ່ທີ່ກອງປະຊຸມສະຫຼຸບວຽກງານ 5 ປີ ແຕ່ປີ 2021 ຫາ 2025 ແລະ ທິດທາງແຜນການແຕ່ປີ 2026 ຫາ 2030 ຂອງສະພາທິດສະດີສູນກາງພັກ. ສະພາທິດສະດີສູນກາງພັກໄດ້ຈັດກອງປະຊຸມສະຫຼຸບການເຄື່ອນໄຫວວຽກງານຂອງສະພາທິດສະດີສູນກາງພັກໄລຍະ 5 ປີ ແຕ່ປີ 2021 ຫາ 2025 ແລະ ທິດທາງແຜນການ 2026 ຫາ 2030. ກອງປະຊຸມຈັດຂຶ້ນໃນວັນທີ 13 ມີນາ 2026 ທີ່ຫ້ອງປະຊຸມໃຫຍ່ຂອງສະພາທິດສະດີສູນກາງພັກ ໂດຍການເປັນປະທານຂອງສະຫາຍ ຄຳພັນ ເຜີຍຍະວົງ ກຳມະການກົມການເມືອງສູນກາງພັກ, ຫົວໜ້າຄະນະໂຄສະນາອົບຮົມສູນກາງພັກ, ປະທານສະພາທິດສະດີສູນກາງພັກ. ເຂົ້າຮ່ວມກອງປະຊຸມມີບັນດາສະຫາຍຄະນະປະຈຳພັກ, ສະມາຊິກສະພາທິດສະດີສູນກາງພັກ ພ້ອມດ້ວຍພະນັກງານຫຼັກແຫຼ່ງອ້ອມຂ້າງ. ສະຫາຍ ຄຳພັນ ເຜີຍຍະວົງ ໄດ້ກ່າວວ່າ, ຕະຫຼອດໄລຍະ 5 ປີທີ່ຜ່ານມາ, ໂດຍໄດ້ຮັບການນຳພາຊີ້ນຳຈາກກົມການເມືອງສູນກາງພັກ, ຄະນະເລຂາທິການສູນກາງພັກ ເຫັນວ່າບັນດາວຽກງານຕ່າງໆຂອງສະພາທິດສະດີສູນກາງພັກ ແມ່ນໄດ້ຮັບການພັດທະນາຂຶ້ນເປັນກ້າວໆ ຖ້າທຽບໃສ່ໄລຍະທີ່ຜ່ານມາ, ເຊິ່ງມັນສະແດງອອກເປັນຕົ້ນແມ່ນບົດບາດຂອງສະພາທິດສະດີທີ່ໄດ້ຮັບການຍົກສູງຂຶ້ນ ແລະ ໄດ້ຮັບຄວາມໄວ້ເນື້ອເຊື່ອໃຈຈາກສູນກາງພັກ. ເຊິ່ງສະພາທິດສະດີສູນກາງພັກໄດ້ປະຕິບັດສຳເລັດພາລະກິດອັນໃຫຍ່ຫຼວງທີ່ພັກໄດ້ມອບໝາຍ ເປັນຕົ້ນ ການຂຽນໂຄງການການເມືອງສະບັບທີ 3 ຂອງພັກ, ການສະຫຼຸບ 40 ປີແຫ່ງການປ່ຽນແປງໃໝ່ຢູ່ສາທາລະນະລັດ ປະຊາທິປະໄຕ ປະຊາຊົນລາວ, ການຄົ້ນຄວ້າທິດສະດີ ພຶດຕິກຳ ແລະ ການຈັດກອງປະຊຸມສຳມະນາສອງພັກ ແລະ ການຈັດກອງປະຊຸມສຳມະນາຂອງພັກ ແລະ ວຽກງານອື່ນໆ ເຫັນວ່າມີຜົນສຳເລັດສູງ ແລະ ໄດ້ຮັບຄວາມຍ້ອງຍໍຊົມເຊີຍຈາກຂັ້ນເທິງ. ໃນຖານະປະຕິບັດພາລະບົດບາດເປັນເສນາທິການໃຫ້ແກ່ພັກ, ໄດ້ເອົາໃຈໃສ່ປະຕິບັດໜ້າທີ່ວຽກງານໂດຍຍຶດໝັ້ນຫຼັກການນຳພາຂອງພັກ, ສອດຄ່ອງກັບລັດຖະທຳມະນູນ ແລະ ລະບຽບກົດໝາຍ. ເຊິ່ງເປັນການສະແດງເຖິງສະຕິຕື່ນຕົວທາງດ້ານການເມືອງ ແລະ ຄວາມຮັບຜິດຊອບຂອງສະພາທິດສະດີສູນກາງພັກຕໍ່ກົມການເມືອງສູນກາງພັກ, ຄະນະເລຂາທິການສູນກາງພັກ. ກອງປະຊຸມໄດ້ສຸມໃສ່ບາງບັນຫາ ຄື ໄດ້ຮັບຟັງລາຍງານການສະຫຼຸບຕີລາຄາຜົນການຈັດຕັ້ງເຄື່ອນໄຫວວຽກງານຂອງສະພາທິດສະດີສູນກາງພັກ ໄລຍະແຕ່ປີ 2021 ຫາ 2025 ແລະ ວາງທິດທາງແຜນການໄລຍະແຕ່ປີ 2026 ຫາ 2030, ຄົ້ນຄວ້າປະກອບຄຳເຫັນຕໍ່ບົດສະຫຼຸບຕີລາຄາຜົນການຈັດຕັ້ງເຄື່ອນໄຫວວຽກງານຂອງສະພາທິດສະດີສູນກາງພັກ ໄລຍະ 5 ປີທີ່ຜ່ານມາ ແລະ ວາງທິດທາງແຜນການ 5 ປີໃນຕໍ່ໜ້າ, ຄົ້ນຄວ້າປະກອບຄຳເຫັນໃສ່ບັນດານິຕິກຳຂອງສະພາທິດສະດີສູນກາງພັກ ໃຫ້ສອດຄ່ອງກັບໜ້າທີ່ການເມືອງໃນໄລຍະໃໝ່ ແລະ ການປ່ຽນແປງບົດຮຽນເຊິ່ງກັນແລະກັນໃນການປະຕິບັດໜ້າທີ່ການເມືອງຂອງສະພາທິດສະດີສູນກາງພັກ ໃນໄລຍະທີ່ຜ່ານມາ. ກອງປະຊຸມດຳເນີນເປັນເວລາໜຶ່ງຄາບເຊົ້າ ດ້ວຍຜົນສຳເລັດຢ່າງຈົບງາມ ເພື່ອເປັນພື້ນຖານໃຫ້ແກ່ການເຄື່ອນໄຫວ ແລະ ຈັດຕັ້ງປະຕິບັດໜ້າທີ່ການເມືອງຂອງຕົນ. ບັນດາທ່ານຄະນະປະຈຳ, ບັນດາຄະນະກຳມະການດ້ານຕ່າງໆ ແລະ ຄະນະເລຂາທິການວິທະຍາສາດ, ບັນດາສະຫາຍສະມາຊິກສະພາທິດສະດີ ຈະຕ້ອງໄດ້ພ້ອມກັນຈັດຕັ້ງຜັນຂະຫຍາຍເນື້ອໃນຈິດໃຈຂອງກອງປະຊຸມໃນຄັ້ງນີ້ ອອກເປັນແຜນການ, ແຜນງານອັນລະອຽດຂອງຕົນ ແລະ ຮ່ວມກັບການຈັດຕັ້ງພັກ, ລັດ ທັງສູນກາງ ແລະ ທ້ອງຖິ່ນ ເພື່ອພ້ອມກັນເຮັດສຳເລັດໜ້າທີ່ວຽກງານ. ພ້ອມນີ້ກໍຕ້ອງໄດ້ປະສານສົມທົບກັບບັນດາພາກການເມືອງຂອງເພື່ອນມິດຍຸດທະສາດ ເພື່ອຮ່ວມອຸດົມການໃນການຄົ້ນຄວ້າທິດສະດີ, ພຶດຕິກຳ ແລະ ຈັດຕັ້ງເຄື່ອນໄຫວວຽກງານໃນໄລຍະ 5 ປີ ແຕ່ປີ 2026 ຫາ 2030 ຂອງສະພາທິດສະດີສູນກາງພັກ ໃຫ້ມີຜົນສຳເລັດໃໝ່ຍິ່ງຂຶ້ນ. ທ່ານຜູ້ຊົມທີ່ເຄົາລົບ, ຈາກນີ້ໄປນັ້ນຈະພັກກ່ອນ, ຫຼັງຈາກນັ້ນກັບມາຮັບຊົມການລາຍງານຂ່າວຕື່ມອີກ. ທຸງຊາດລາວ ແມ່ນສັນຍະລັກແຫ່ງສາທາລະນະລັດປະຊາທິປະໄຕປະຊາຊົນລາວ, ສັນຕິພາບ, ເອກະລາດ, ປະຊາທິປະໄຕ, ເອກະພາບ, ວັດທະນາຖາວອນ. ກັບມາຕິດຕາມຊົມການລາຍງານຂ່າວຕື່ມອີກ. ພິທີມອບຮັບ ແລະ ເປີດການນຳໃຊ້ອາຄານໂຮງຮຽນປະຖົມສີວິໄລຂອງເມືອງປາກຊັນ ແຂວງບໍລິຄຳໄຊ ພາຍຫຼັງທີ່ການກໍ່ສ້າງດັ່ງກ່າວນີ້ໄດ້ສຳເລັດລົງ. ໂດຍໃນພິທີຄັ້ງນີ້ກໍໄດ້ມີການປະດັບຫຼຽນໄຊພັດທະນາຊັ້ນໜຶ່ງ ແລະ ຫຼຽນກາລະນຶກ 50 ປີ ວັນສະຖາປະນາສາທາລະນະລັດປະຊາທິປະໄຕປະຊາຊົນລາວ ໃຫ້ແກ່ທາງບໍລິສັດ ລາວສະແຕນດາດຄອນໂທຣລ ຈຳກັດ. ພິທີໄດ້ຈັດຂຶ້ນໃນວັນທີ 12 ມີນາ 2026 ໂດຍການເຂົ້າຮ່ວມຂອງທ່ານ ສອນໄຊ ສີພັນດອນ ນາຍົກລັດຖະມົນຕີ, ທ່ານ ສອນທະນູ ທຳມະວົງ ເລຂາຄະນະບໍລິຫານງານພັກແຂວງບໍລິຄຳໄຊ, ມີລັດຖະມົນຕີ, ຮອງລັດຖະມົນຕີ, ອຳນາດການປົກຄອງ, ຄູອາຈານ ແລະ ນ້ອງນັກຮຽນເຂົ້າຮ່ວມ. ໂຄງການກໍ່ສ້າງອາຄານຮຽນໂຮງຮຽນປະຖົມສົມບູນສີວິໄລ ເມືອງປາກຊັນ ແຂວງບໍລິຄຳໄຊ ເປັນຂອງຂວັນຈາກທ່ານ ສອນໄຊ ສີພັນດອນ ນາຍົກລັດຖະມົນຕີແຫ່ງສາທາລະນະລັດປະຊາທິປະໄຕປະຊາຊົນລາວ, ມີມູນຄ່າລວມທັງໝົດຈຳນວນເກືອບ 5 ຕື້ກີບ, ເຊິ່ງໄດ້ລະດົມທຶນຈາກບັນດານັກທຸລະກິດ ເພື່ອມາອຸປະຖຳຊ່ວຍເຫຼືອ, ໂດຍແມ່ນບໍລິສັດ ລາວສະແຕນດາດຄອນໂທຣລ ຈຳກັດ, ເຊິ່ງມີໜ້າວຽກຂອງໂຄງການຄືດັ່ງນີ້. ວຽກກໍ່ສ້າງອາຄານຮຽນໜຶ່ງຊັ້ນ, ຫົກຫ້ອງຮຽນໜຶ່ງຫຼັງ, ມີຂະໜາດ 9 ຄູນ 48 ແມັດ, ພ້ອມເຟີນີເຈີ ແລະ ອຸປະກອນໄຟຟ້າຄົບຊຸດ. ວຽກກໍ່ສ້າງຫ້ອງນ້ຳລວມຍິງຊາຍໜຶ່ງຫຼັງ, ມີສີ່ຫົວສ້ວມ, ມີຂະໜາດ 3.20 ແມັດ ຄູນ 6 ແມັດ, ພ້ອມອຸປະກອນ ແລະ ໄຟຟ້າຄົບຊຸດ. ວຽກກໍ່ສ້າງໃໝ່ ແລະ ສ້ອມແປງຮົ້ວກຳແພງເກົ່າ, ກໍ່ສ້າງໃໝ່ 246 ແມັດ, ສູງ 2 ແມັດ, ສ້ອມແປງຄືນ 326 ແມັດ. ວຽກປັບປຸງຍົກລະດັບເດີ່ນ 5,000 ກວ່າຕາແມັດ ແລະ ປັບປຸງສ້ອມແປງອາຄານເກົ່າໜຶ່ງຫຼັງ. ບັນດາກິດຈະກຳ ແລະ ໜ້າວຽກຂອງໂຄງການ ໄດ້ເລີ່ມລົງມືຈັດຕັ້ງປະຕິບັດແຕ່ວັນທີ 8 ກັນຍາ 2025 ເປັນຕົ້ນມາ, ຮອດວັນທີ 8 ມີນາ 2026 ສຳເລັດ 100 ສ່ວນຮ້ອຍ, ລວມໄລຍະເວລາການກໍ່ສ້າງທັງໝົດ 180 ວັນ, ໂດຍແມ່ນບໍລິສັດພູທອນພັດທະນາຄົບວົງຈອນຈຳກັດຜູ້ດຽວ ເປັນຜູ້ຈັດຕັ້ງປະຕິບັດ. ນອກຈາກບັນດາໜ້າວຽກທີ່ນອນຢູ່ໃນແບບແລ້ວ, ບໍລິສັດພູທອນພັດທະນາຈຳກັດຜູ້ດຽວ ຍັງໄດ້ປະກອບສ່ວນກໍ່ສ້າງເພີ່ມເຕີມ ແລະ ຊ່ວຍເຫຼືອໂຮງຮຽນຕື່ມອີກ, ເຊິ່ງມີບັນດາໜ້າວຽກກໍ່ສ້າງຕິດຕັ້ງເສົາຫຼັກທຸງ, ປັບພື້ນເດີ່ນໜ້າກຳແພງດ້ານໜ້າຂອງໂຮງຮຽນ, ປູກະໂລ້ຫ້ອງຮຽນອະນຸບານໜຶ່ງຫ້ອງ, ໂນ້ດບຸກໜຶ່ງເຄື່ອງ, ຕູ້ລຳໂພງໜຶ່ງໜ່ວຍ, ລວມມູນຄ່າທັງໝົດ 33 ລ້ານກວ່າກີບ. ໂຄງການດັ່ງກ່າວແມ່ນເກີດຂຶ້ນບົນພື້ນຖານຄວາມຮຽກຮ້ອງຕ້ອງການຂອງການນຳແຂວງ, ເມືອງ ແລະ ພາກສ່ວນທີ່ກ່ຽວຂ້ອງ, ເຊິ່ງທ່ານ ສອນໄຊ ສີພັນດອນ ຍາມໃດກໍເປັນຫ່ວງເປັນໃຍນຳອະນາຄົດຂອງລູກຫຼານນັກຮຽນ, ໄດ້ເລັງເຫັນຄວາມຈຳເປັນ ແລະ ຮີບດ່ວນດັ່ງກ່າວ ໃຫ້ມີສະພາບແວດລ້ອມບ່ອນຮຽນທີ່ດີ, ຈຶ່ງໄດ້ລະດົມທຶນຈາກພາກສ່ວນສັງຄົມ ມາຊ່ວຍພັດທະນາກໍ່ສ້າງອາຄານຮຽນຫຼັງໃໝ່ຈົນສຳເລັດ ແລະ ມອບຮັບ ພ້ອມດ້ວຍເປີດນຳໃຊ້ອາຄານຮຽນຢ່າງເປັນທາງການ. ໃນໂອກາດນີ້, ທ່ານ ສອນໄຊ ສີພັນດອນ ໄດ້ມອບເຄື່ອງອຸປະກອນການຮຽນການສອນໃຫ້ແກ່ໂຮງຮຽນດັ່ງກ່າວ ເປັນຕົ້ນ ຄອມພິວເຕີ, ອຸປະກອນການຮຽນການສອນ, ອຸປະກອນກິລາ ແລະ ອື່ນໆຕື່ມອີກ. ເພື່ອເປັນການຍ້ອງຍໍສັນລະເສີນບຸກຄົນທີ່ມີຜົນງານດີເດັ່ນ ແລະ ມີສ່ວນຮ່ວມຢ່າງຕັ້ງໜ້າໃນການປະກອບສ່ວນພັດທະນາປະເທດຊາດ, ຊຶ່ງລັດຖະບານແຫ່ງສາທາລະນະລັດປະຊາທິປະໄຕປະຊາຊົນລາວ ໄດ້ຕົກລົງປະດັບຫຼຽນໄຊພັດທະນາຊັ້ນໜຶ່ງ ແລະ ຫຼຽນລະນຶກ 50 ປີ ວັນສະຖາປະນາສາທາລະນະລັດປະຊາທິປະໄຕປະຊາຊົນລາວ ໃຫ້ແກ່ທ່ານ ອຸທັນ ໄຕລິດທິ ຜູ້ອຳນວຍການບໍລິສັດ ລາວສະແຕນດາດຄອນໂທຣ ຈຳກັດ ໃນຖານະນັກທຸລະກິດທີ່ມີຜົນງານດີເດັ່ນໃນການປະກອບສ່ວນທຶນຮອນສ່ວນຕົວເຂົ້າໃນໂຄງການກໍ່ສ້າງ ແລະ ປັບປຸງໂຮງຮຽນປະຖົມສີວິໄລ ລວມມູນຄ່າການຊ່ວຍເຫຼືອທັງໝົດເກືອບ 5 ຕື້ກີບ, ເຊິ່ງຜົນງານດັ່ງກ່າວຖືເປັນການປະກອບສ່ວນອັນສຳຄັນຍິ່ງເຂົ້າໃນການສ້າງສາພັດທະນາພື້ນຖານໂຄງລ່າງດ້ານການສຶກສາຢູ່ທ້ອງຖິ່ນ, ຊ່ວຍສ້າງໂອກາດໃຫ້ເດັກນ້ອຍລາວໄດ້ມີສະຖານທີ່ຮຽນຮູ້ທີ່ທັນສະໄໝ ແລະ ປອດໄພ. ທ່ານຜູ້ຊົມ, ການຢ້ຽມຢາມສາທາລະນະລັດປະຊາທິປະໄຕປະຊາຊົນລາວຢ່າງເປັນທາງການຂອງພະບາດສົມເດັດພະເຈົ້າມະຫາຊີວິດ ພ້ອມດ້ວຍສົມເດັດພະລາຊິນີແຫ່ງລາຊະອານາຈັກໄທ ໃນລະຫວ່າງວັນທີ 16 ຫາ 18 ມີນາ 2026 ຄັ້ງນີ້ ເປັນເຫດການສຳຄັນທາງດ້ານປະຫວັດສາດ ແລະ ມີຄວາມໝາຍສຳຄັນຢ່າງເລິກເຊິ່ງຕໍ່ການເສີມສ້າງສາຍພົວພັນມິດຕະພາບ ແລະ ການຮ່ວມມືລະຫວ່າງສອງປະເທດລາວ-ໄທ. ໃນໂອກາດທີ່ພະບາດສົມເດັດພະເຈົ້າມະຫາຊີວິດ ພ້ອມດ້ວຍສົມເດັດພະລາຊິນີແຫ່ງລາຊະອານາຈັກໄທ ຈະຢ້ຽມຢາມສາທາລະນະລັດປະຊາທິປະໄຕປະຊາຊົນລາວຢ່າງເປັນທາງການ ເພື່ອເສີມສ້າງສາຍພົວພັນທີ່ມີມາຍາວນານ ແລະ ສົ່ງເສີມການຮ່ວມມືທີ່ເລິກເຊິ່ງລະຫວ່າງລາວ ແລະ ໄທ. ທ່ານ ສີສະຫວາດ ອິນພະຈັນ ເອກອັກຄະລັດຖະທູດແຫ່ງສາທາລະນະລັດປະຊາທິປະໄຕປະຊາຊົນລາວ ປະຈຳລາຊະອານາຈັກໄທ ໄດ້ໃຫ້ສຳພາດຕໍ່ສື່ມວນຊົນໃນວັນທີ 13 ມີນາ 2026 ນີ້ ກ່ຽວກັບການມາຢ້ຽມຢາມຂອງພະບາດສົມເດັດພະວະຊິລະເກົ້າເຈົ້າຢູ່ຫົວແຫ່ງລາຊະອານາຈັກໄທ ພ້ອມດ້ວຍສົມເດັດພະລາຊິນີ ໃນການເສີມສ້າງສາຍພົວພັນທີ່ມີມາຍາວນານ ແລະ ສົ່ງເສີມການຮ່ວມມືທີ່ເລິກເຊິ່ງລະຫວ່າງລາວ ແລະ ໄທ, ເຊິ່ງເປັນເຫດການສຳຄັນທາງປະຫວັດສາດ ແລະ ມີຄວາມໝາຍຢ່າງເລິກເຊິ່ງຕໍ່ການເສີມສ້າງສາຍພົວພັນມິດຕະພາບ ແລະ ການຮ່ວມມືລະຫວ່າງສອງປະເທດ ລາວ-ໄທ. ເພາະບໍ່ພຽງແຕ່ຢືນຢັນເຖິງຄວາມສຳພັນອັນດີງາມເທົ່ານັ້ນ, ແຕ່ຍັງເປັນແມ່ແຮງຍູ້ດັນທີ່ສຳຄັນໃນການຂະຫຍາຍ ແລະ ພັດທະນາການຮ່ວມມືໃຫ້ມີຄວາມເລິກເຊິ່ງ ແລະ ຮອບດ້ານຫຼາຍຍິ່ງໆຂຶ້ນໃນອະນາຄົດ. ສາທາລະນະລັດປະຊາທິປະໄຕປະຊາຊົນລາວ ແລະ ລາຊະອານາຈັກໄທ ເປັນປະເທດບ້ານໃກ້ເຮືອນຄຽງທີ່ມີຮາກເຫງົ້າທາງປະຫວັດສາດຮ່ວມກັນ, ຄ້າຍຄືກັນຫຼາຍດ້ານ ເຊັ່ນ ທາງດ້ານຮີດຄອງປະເພນີ, ວັດທະນະທຳ ແລະ ພາສາປາກເວົ້າ. ນອກນັ້ນ, ປະຊາຊົນສອງຊາດຍັງມີເຄືອຍາດເປັນແກ້ວດອງກັນມາແຕ່ບູຮານະການ, ມີຊາຍແດນຕິດຈອດກັນທັງທາງບົກ ແລະ ທາງນ້ຳ ຍາວປະມານເກືອບ 2,000 ກິໂລແມັດ. ປະຊາຊົນສອງປະເທດໄດ້ໄປມາຫາສູ່, ຄ້າຂາຍ, ເຮັດບຸນສິນກິນທານຮ່ວມກັນ ແລະ ອື່ນໆ. ການຮ່ວມມື ການພົວພັນລະຫວ່າງລາວໄທດຽວນີ້ ພວກເຮົາມີຫຼາຍກົນໄກການຮ່ວມມືເນາະ ນັບແຕ່ຂັ້ນສູນກາງຈົນຮອດຂັ້ນທ້ອງຖິ່ນນັ້ນແຫຼະ. ຊັ້ນແຫຼະ ທຸກບັນຫານີ້ພວກເຮົາໄດ້ມານັ່ງລົມກັນ ໄດ້ມາຮ່ວມມືກັນ ໄດ້ພິຈາລະນາຮ່ວມກັນ ແລ້ວກະມີການທົບທວນ ແລ້ວກະເບິ່ງບັນຫາໃດທີ່ຄ້າງຄາ ເຮົາກະພ້ອມກັນແກ້ໄຂ. ອັນນັ້ນເປັນຈຸດສຳຄັນຕົວໜຶ່ງທີ່ຢາກເນັ້ນວ່າ ໃນໄລຍະຜ່ານມາເປັນແນວໃດເນາະ. ບັນດາກົນໄກເຫຼົ່ານັ້ນແຫຼະ ໄດ້ກາຍເປັນຈຸດໃຈກາງທີ່ເປັນຈຸດປະສານງານໃຫ້ສອງປະເທດໃນການຮ່ວມມືກັນຫັ້ນນະ ໃຫ້ໃນທຸກຂົງເຂດໃຫ້ມັນກ້າວໜ້າເນາະ. ຜົນໄດ້ຮັບທີ່ຄາດຫວັງຈາກການຢ້ຽມຢາມຄັ້ງນີ້ແມ່ນ ຈະເປັນການຍົກລະດັບ ແລະ ເສີມສ້າງການພົວພັນຮ່ວມມືທີ່ໃກ້ຊິດ ທີ່ຮັກ ທີ່ແບບເພື່ອນມິດກັນຢູ່ແລ້ວຫັ້ນ ທີ່ມີຢູ່ແລ້ວຫັ້ນ ໃຫ້ແໜ້ນແຟ້ນ ແລະ ເລິກເຊິ່ງຍິ່ງຂຶ້ນ. ທ່ານທູດຍັງໄດ້ຕີລາຄາສູງຕໍ່ການພົວພັນ ແລະ ຮ່ວມມືລາວ-ໄທ ເຊິ່ງໄດ້ຮັບການພັດທະນາ ແລະ ເຕີບໃຫຍ່ຂະຫຍາຍຕົວຕະຫຼອດໄລຍະ 75 ປີຜ່ານມາ, ໂດຍກວມເອົາທຸກຂົງເຂດວຽກງານ, ຜ່ານກົນໄກການຮ່ວມມືລະດັບຕ່າງໆ, ແນໃສ່ສົ່ງເສີມສາຍພົວພັນມິດຕະພາບ ແລະ ການຮ່ວມມືຖານບ້ານໃກ້ເຮືອນຄຽງ ລະຫວ່າງສອງປະເທດທີ່ມີມາ ແລະ ດີຢູ່ແລ້ວ ໃຫ້ແໜ້ນແຟ້ນ ແລະ ຂະຫຍາຍຕົວຍິ່ງໆຂຶ້ນ, ໂດຍສະເພາະຕໍ່ການເປີດນຳໃຊ້ຂົວມິດຕະພາບລາວ-ໄທແຫ່ງທີ 5 ບໍລິຄຳໄຊ-ບຶງການ, ໂດຍການເປັນປະທານຮ່ວມລະຫວ່າງ ພະນະທ່ານ ທອງລຸນ ສີສຸລິດ ພ້ອມດ້ວຍພັນລະຍາ ແລະ ພະບາດສົມເດັດພະວະຊິລະເກົ້າເຈົ້າຢູ່ຫົວ ແລະ ສົມເດັດພະບໍລົມລາຊິນີແຫ່ງລາຊະອານາຈັກໄທ ຜ່ານມາ ໄດ້ເປັນນິມິດໝາຍສຳຄັນທາງດ້ານປະຫວັດສາດຂອງການພົວພັນຮ່ວມມື ເພາະເຫດການນີ້ຖືເປັນກິດຈະກຳໜຶ່ງໃນການສະເຫຼີມສະຫຼອງຄົບຮອບ 75 ປີ ການສ້າງຕັ້ງສາຍພົວພັນການທູດ. ດັ່ງນັ້ນ, ວັນຄົບຮອບ 75 ປີ ບໍ່ພຽງແຕ່ເປັນການສະຫຼອງໄລຍະເວລາຂອງອະດີດອັນດີງາມ, ແຕ່ຍັງເປັນການຢືນຢັນເຖິງຄວາມມຸ່ງໝັ້ນຂອງສອງປະເທດໃນການຮ່ວມມືເພື່ອສ້າງອະນາຄົດທີ່ມີສັນຕິພາບ, ມີຄວາມໝັ້ນຄົງ ແລະ ມີຄວາມຈະເລີນຮຸ່ງເຮືອງຮ່ວມກັນຢ່າງຍືນຍົງ. ອະນາຄົດເນາະ ກອບການຮ່ວມມືຍຸດທະສາດທີ່ຈະເປັນພື້ນຖານສຳຄັນໃນການຊຸກຍູ້ ແລະ ການຂະຫຍາຍການຮ່ວມມືໃນຂົງເຂດໃໝ່ໆ ເຊັ່ນວ່າ ເສດຖະກິດສີຂຽວ. ດຽວນີ້ມັນກໍມີແລ້ວ ເສດຖະກິດສີຂຽວກໍຄືໂຄງການສ້າງພະລັງງານລົມບໍ ພະລັງງານແສງຕາເວັນຫຍັງຕ່າງໆ ກໍລ້ວນແຕ່ນອນຢູ່ໃນເສດຖະກິດສີຂຽວ ແລະ ຂ້າພະເຈົ້າເຂົ້າໃຈຈັ່ງຊັ້ນເນາະ. ແລ້ວກໍຍັງມີການພັດທະນາລະບົບດິຈິຕອລເນາະ ດິຈິຕອລ ທີ່ວ່າຄືພວກເຮົາເຫັນກັນນີ້ແຫຼະ ຄູ່ມື້ນີ້ໄປຕະຫຼາດຕະລີ ບໍ່ຈຳເປັນຕ້ອງໃຊ້ເງິນສົດກໍໄດ້ ເອົາໂທລະສັບຍິງ QR ໃສ່ກໍແລ້ວເນາະ. ອັນນັ້ນແມ່ນເປັນລະບົບດິຈິຕອລແຫຼະ ສອງປະເທດກໍມີການຮ່ວມມືໃນດ້ານນີ້. ນອກຈາກນັ້ນກໍເລື່ອງໂລຈິສຕິກ ໂລຈິສຕິກກໍຄືບ່ອນພັກເຊົາສິນຄ້າຫຍັງຕ່າງໆ. ທ່ານ ສີສະຫວາດ ອິນພະຈັນ ຍັງໄດ້ມີທັດສະນະກ່ຽວກັບບົດບາດຂອງຄອບຄົວລາຊະວົງໄທ ໃນການປະກອບສ່ວນຊຸກຍູ້ ແລະ ສົ່ງເສີມມິດຕະພາບອັນດີງາມ ແລະ ສາຍພົວພັນອັນໃກ້ຊິດ ລະຫວ່າງສາທາລະນະລັດປະຊາທິປະໄຕປະຊາຊົນລາວ ແລະ ລາຊະອານາຈັກໄທ, ເຊິ່ງຕະຫຼອດໄລຍະທີ່ຜ່ານມາ, ພາລະບົດບາດຂອງພະບາດສົມເດັດ ແລະ ພະບໍລົມວົງສານຸວົງ ໄດ້ມີສ່ວນສຳຄັນໃນການຊຸກຍູ້ການພົວພັນລະຫວ່າງສອງປະເທດ ຜ່ານການສົ່ງເສີມໂຄງການດ້ານພັດທະນາດ້ານຕ່າງໆ ເຊັ່ນ ກະສິກຳ, ການສຶກສາ, ສາທາລະນະສຸກ, ວັດທະນະທຳ ແລະ ອື່ນໆ, ເຊິ່ງບໍ່ພຽງແຕ່ຊ່ວຍສ້າງຄວາມໃກ້ຊິດໃນລະດັບລັດຖະບານເທົ່ານັ້ນ, ແຕ່ຍັງໄດ້ຊ່ວຍສ້າງສາຍສຳພັນອັນແໜ້ນແຟ້ນລະຫວ່າງປະຊາຊົນຂອງສອງປະເທດ ໃຫ້ມີຄວາມໃກ້ຊິດ ແລະ ເຂົ້າໃຈກັນຫຼາຍຂຶ້ນ ແລະ ໃນອະນາຄົດ ຄາດວ່າຄອບຄົວລາຊະວົງໄທຈະຍັງຄົງສືບຕໍ່ມີບົດບາດສຳຄັນໃນການເປັນຂົວສະພານເຊື່ອມທາງຈິດໃຈ ແລະ ທັງເປັນສັນຍາລັກແຫ່ງມິດຕະພາບລາວ-ໄທ ໂດຍຜ່ານການສົ່ງເສີມການຮ່ວມມືດ້ານການພັດທະນາຕໍ່ໄປ. ສິ່ງນີ້ຈະຊ່ວຍເສີມສ້າງ ແລະ ຕອກຢ້ຳສາຍພົວພັນອັນດີງາມລະຫວ່າງສອງປະເທດໃຫ້ມີຄວາມໝັ້ນຄົງ ແລະ ຍືນຍົງຍິ່ງຂຶ້ນໃນອະນາຄົດ. ທ່ານຜູ້ຊົມທີ່ເຄົາລົບ, ໃນປີ 2025 ທີ່ຜ່ານມາ ເປັນປີແຫ່ງປະຫວັດສາດສຳລັບສອງປະເທດບ້ານໃກ້ເຮືອນຄຽງ ຄື ສາທາລະນະລັດປະຊາທິປະໄຕປະຊາຊົນລາວ ແລະ ລາຊະອານາຈັກໄທ, ເຊິ່ງໄດ້ມີການສະເຫຼີມສະຫຼອງຄົບຮອບ 75 ປີ ແຫ່ງການສ້າງຕັ້ງສາຍພົວພັນທາງການທູດ. ມື້ນີ້ພວກເຮົາຈະພາທ່ານຜູ້ຊົມໄປເບິ່ງກ່ຽວກັບວິວັດທະນາການຂອງສາຍພົວພັນອັນແໜ້ນແຟ້ນ, ຜົນສຳເລັດທີ່ພົ້ນເດັ່ນ ແລະ ທິດທາງແຜນການຮ່ວມມືກັນໃນອະນາຄົດ. ສາທາລະນະລັດປະຊາທິປະໄຕປະຊາຊົນລາວ ແລະ ລາຊະອານາຈັກໄທ ໄດ້ສ້າງຕັ້ງສາຍພົວພັນການທູດຢ່າງເປັນທາງການໃນວັນທີ 19 ທັນວາ 1950 ດ້ວຍພື້ນຖານທາງດ້ານປະຫວັດສາດ, ວັດທະນະທຳ, ຮີດຄອງປະເພນີ ແລະ ພາສາທີ່ຄ້າຍຄືກັນ, ລວມທັງການມີຊາຍແດນຕິດຈອດກັນຍາວເຖິງ 1835 ກິໂລແມັດ, ໄດ້ສ້າງເງື່ອນໄຂອັນດີໃຫ້ແກ່ການພົວພັນທີ່ສະໜິດແໜ້ນຕະຫຼອດຫຼາຍທົດສະວັດ. ການແລກປ່ຽນການຢ້ຽມຢາມລະດັບສູງລະຫວ່າງຜູ້ນຳຂອງທັງສອງປະເທດ ໄດ້ກາຍເປັນການເສີມສ້າງຄວາມໄວ້ເນື້ອເຊື່ອໃຈ ແລະ ການຮ່ວມມື. ຕະຫຼອດໄລຍະ 75 ປີ, ການຮ່ວມມືທາງດ້ານເສດຖະກິດໄດ້ກາຍເປັນເສົາຄ້ຳສຳຄັນຂອງສາຍພົວພັນລາວ-ໄທ. ປະເທດໄທຍັງຄົງເປັນຄູ່ຄ້າອັນດັບໜຶ່ງຂອງສາທາລະນະລັດປະຊາທິປະໄຕປະຊາຊົນລາວ, ໂດຍມີມູນຄ່າການຄ້າສອງຝ່າຍທີ່ເຕີບໂຕຢ່າງຕໍ່ເນື່ອງ. ໃນປີ 2025, ມູນຄ່າການຄ້າໄດ້ບັນລຸເຖິງ 8.41 ຕື້ໂດລາສະຫະລັດ ແລະ ທັງສອງປະເທດໄດ້ຕັ້ງເປົ້າໝາຍທີ່ຈະເພີ່ມຂຶ້ນເປັນ 11 ຕື້ໂດລາສະຫະລັດໃນປີ 2027. ສິນຄ້າສົ່ງອອກອັນສຳຄັນຂອງລາວໄປໄທ ລວມມີຜະລິດຕະພັນກະສິກຳ, ແຮ່ທາດ, ໄຟຟ້າ ແລະ ເຄື່ອງປະດັບ, ໃນຂະນະທີ່ສິນຄ້ານຳເຂົ້າຈາກປະເທດໄທ ສ່ວນໃຫຍ່ແມ່ນນ້ຳມັນເຊື້ອໄຟ, ສິນຄ້າອີເລັກໂຕຣນິກ, ເຄື່ອງອຸປະໂພກບໍລິໂພກ ແລະ ລົດຍົນ. ການຄ້າຊາຍແດນມີບົດບາດສຳຄັນ, ກວມເອົາ 58 ສ່ວນຮ້ອຍຂອງມູນຄ່າການຄ້າທັງໝົດ. ນອກຈາກນີ້, ໄທຍັງເປັນນັກລົງທຶນລາຍໃຫຍ່ອັນດັບສາມໃນສາທາລະນະລັດປະຊາທິປະໄຕປະຊາຊົນລາວ, ດ້ວຍມູນຄ່າການລົງທຶນປະມານ 6.9 ຕື້ໂດລາສະຫະລັດ ໃນ 686 ໂຄງການ, ເຊິ່ງໄດ້ປະກອບສ່ວນອັນສຳຄັນເຂົ້າໃນການພັດທະນາເສດຖະກິດຂອງສາທາລະນະລັດປະຊາທິປະໄຕປະຊາຊົນລາວ. ໃນໂອກາດສະເຫຼີມສະຫຼອງຄົບຮອບ 75 ປີ ແຫ່ງການສ້າງຕັ້ງສາຍພົວພັນການທູດ, ສາທາລະນະລັດ ປະຊາທິປະໄຕ ປະຊາຊົນລາວ ແລະ ລາຊະອານາຈັກໄທ ໄດ້ຮ່ວມກັນເປີດນຳໃຊ້ຂົວມິດຕະພາບລາວ-ໄທແຫ່ງທີ 5 ບໍລິຄຳໄຊ-ບຶງການ ຢ່າງເປັນທາງການ ໃນວັນທີ 25 ທັນວາ 2025. ຂົວທີ່ມີຄວາມຍາວ 1,350 ແມັດແຫ່ງນີ້ ເຊື່ອມຕໍ່ແຂວງບໍລິຄຳໄຊຂອງລາວ ກັບຈັງຫວັດບຶງການຂອງໄທ, ເປັນສັນຍະລັກແຫ່ງການເຊື່ອມໂຍງພາກພື້ນທີ່ສຳຄັນ. ການກໍ່ສ້າງຂົວມິດຕະພາບແຫ່ງນີ້ ເປັນການຕອບສະໜອງຕໍ່ຄວາມມຸ່ງມາດປາດຖະໜາ ແລະ ຄວາມຕ້ອງການຂອງລັດຖະບານ, ກໍຄືປະຊາຊົນສອງຊາດ ລາວ ແລະ ໄທ ຂອງພວກເຮົາ, ໂດຍສະເພາະແມ່ນແຂວງບໍລິຄຳໄຊ ແລະ ຈັງຫວັດບຶງການ, ເພື່ອໃຫ້ການເຊື່ອມໂຍງເຊື່ອມຈອດເຂົ້າຫາກັນຕາມແນວທາງເສດຖະກິດຕາເວັນອອກຕາເວັນຕົກ, ເຮັດໃຫ້ການຄົມມະນາຄົມຂົນສົ່ງ, ການຄ້າ ແລະ ການທ່ອງທ່ຽວມີຄວາມສະດວກວ່ອງໄວຂຶ້ນ, ເພື່ອນຳເອົາຜົນປະໂຫຍດສູງສຸດມາສູ່ປະຊາຊົນສອງຊາດ ລາວ ແລະ ໄທ. ຜົນສຳເລັດການກໍ່ສ້າງຂົວມິດຕະພາບແຫ່ງນີ້ ບໍ່ພຽງແຕ່ຊ່ວຍສົ່ງເສີມການພັດທະນາເສດຖະກິດສັງຄົມໃນລະດັບທ້ອງຖິ່ນ ແລະ ພາກພື້ນເທົ່ານັ້ນ, ແຕ່ຍັງເປັນສັນຍະລັກທີ່ພົ້ນເດັ່ນຂອງສາຍພົວພັນມິດຕະພາບ ແລະ ການຮ່ວມມືອັນດີງາມຖານບ້ານໃກ້ເຮືອນຄຽງ ລະຫວ່າງສາທາລະນະລັດ ປະຊາທິປະໄຕ ປະຊາຊົນລາວ ແລະ ລາຊະອານາຈັກໄທ ທີ່ມີມາແຕ່ດົນນານ ແລະ ການເປັນຄູ່ຮ່ວມຍຸດທະສາດເພື່ອການຈະເລີນເຕີບໂຕ ແລະ ການພັດທະນາແບບຍືນຍົງລະຫວ່າງສອງປະເທດພວກເຮົາ. ທ່ານ ສອນໄຊ ສີພັນດອນ ນາຍົກລັດຖະມົນຕີແຫ່ງສາທາລະນະລັດ ປະຊາທິປະໄຕ ປະຊາຊົນລາວ ໄດ້ກ່າວເນັ້ນວ່າ ໂຄງການນີ້ຕອບສະໜອງຄວາມປາດຖະໜາຂອງລັດຖະບານ ແລະ ປະຊາຊົນຂອງທັງສອງປະເທດ. ສ່ວນທ່ານ ອະນຸທິນ ຊານວິລະກູນ ນາຍົກລັດຖະມົນຕີແຫ່ງລາຊະອານາຈັກໄທ ໄດ້ຍົກໃຫ້ເຫັນເຖິງບົດບາດຂອງຂົວ ໃນການຍົກລະດັບຄວາມສາມາດໃນການແຂ່ງຂັນຂອງພາກຕາເວັນອອກສຽງເໜືອຂອງໄທ. ຄາດວ່າຂົວແຫ່ງນີ້ຈະສ້າງມູນຄ່າທາງເສດຖະກິດປະມານ 28 ຕື້ບາດ ຫຼື ປະມານ 900 ລ້ານໂດລາສະຫະລັດ ແລະ ຮອງຮັບການເພີ່ມຂຶ້ນຂອງການສັນຈອນ 5 ສ່ວນຮ້ອຍຕໍ່ປີ, ເຊິ່ງຈະຊ່ວຍອຳນວຍຄວາມສະດວກດ້ານການຂົນສົ່ງ, ການຄ້າ ແລະ ການທ່ອງທ່ຽວຢ່າງຫຼວງຫຼາຍ. ຂ້າພະພຸດທະເຈົ້າ ນາຍອະນຸທິນ ຊານວີລະກູນ ນາຍົກລັດຖະມົນຕີ ພ້ອມດ້ວຍຂ້າລາຊະການ ແລະ ປະຊາຊົນ ທີ່ມາເຝົ້າທູນລະອອງທຸລີພະບາດຢູ່ ນະ ທີ່ນີ້ ຕ່າງມີຄວາມປາບປື້ມປີຕິ ແລະ ສຳນຶກໃນພະມະຫາກະລຸນາທິຄຸນເປັນລົ້ນພົ້ນ ທີ່ໃຕ້ຝ່າລະອອງທຸລີພະບາດ ແລະ ສົມເດັດພະນາງເຈົ້າພະບໍລົມລາຊິນີ ສະເດັດພະລາຊະດຳເນີນມາຊົງປະກອບພິທີເປີດສະພານມິດຕະພາບໄທລາວແຫ່ງທີ 5 ບຶງການ ບໍລິຄຳໄຊ ຮ່ວມກັບພະນະທ່ານ ທອງລຸນ ສີສຸລິດ ປະທານປະເທດແຫ່ງສາທາລະນະລັດ ປະຊາທິປະໄຕ ປະຊາຊົນລາວ ແລະ ພັນລະຍາ ໃນວັນນີ້. ການສະເຫຼີມສະຫຼອງຄົບຮອບ 75 ປີແຫ່ງການສ້າງຕັ້ງສາຍພົວພັນການທູດລາວ-ໄທ ເປັນການຢືນຢັນເຖິງຄວາມສຳພັນອັນຍາວນານ ແລະ ໝັ້ນຄົງ ດ້ວຍການຮ່ວມມືທີ່ເຂັ້ມແຂງໃນຫຼາຍຂົງເຂດ. ລາວ ແລະ ໄທ ພ້ອມທີ່ຈະສືບຕໍ່ສາຍພົວພັນທີ່ເປັນປະໂຫຍດຮ່ວມກັນ, ສົ່ງເສີມການຈະເລີນເຕີບໂຕ, ຄວາມໝັ້ນຄົງ ແລະ ຄວາມຈະເລີນຮຸ່ງເຮືອງໃນພາກພື້ນ, ການຍົກລະດັບການຮ່ວມມືເປັນຄູ່ຮ່ວມຍຸດທະສາດ ແລະ ການພັດທະນາໂຄງລ່າງພື້ນຖານທີ່ສຳຄັນ ຈະເປັນພື້ນຖານອັນແຂງແກ່ນສຳລັບອະນາຄົດທີ່ສົດໃສຂອງທັງສອງປະເທດ. ທ່ານຜູ້ຊົມ, ການສະເດັດພະລາຊະດຳເນີນຢ້ຽມຢາມສາທາລະນະລັດ ປະຊາທິປະໄຕ ປະຊາຊົນລາວ ຢ່າງເປັນທາງການຂອງພະບາດສົມເດັດພະເຈົ້າຢູ່ຫົວ ແລະ ສົມເດັດພະນາງເຈົ້າພະບໍລົມລາຊິນີ ແຫ່ງລາຊະອານາຈັກໄທ ແຕ່ວັນທີ 16 ຫາ 18 ມີນາ 2026 ນັບເປັນອີກເຫດການໜຶ່ງທີ່ມີຄວາມສຳຄັນທາງປະຫວັດສາດຂອງສອງປະເທດລາວ ແລະ ໄທ. ທ່ານເອກອັກຄະລັດຖະທູດແຫ່ງລາຊະອານາຈັກໄທ ປະຈຳສາທາລະນະລັດ ປະຊາທິປະໄຕ ປະຊາຊົນລາວ ໄດ້ໃຫ້ສຳພາດຕໍ່ທີມຂ່າວໂທລະພາບແຫ່ງຊາດລາວວ່າ ເຖິງຄວາມສຳຄັນຄັ້ງປະຫວັດສາດໃນຄັ້ງນີ້ ສະທ້ອນເຖິງສາຍພົວພັນອັນໃກ້ຊິດໃນລະດັບສູງສຸດລະຫວ່າງໄທ ແລະ ລາວ ໃນຖານະເປັນປະເທດເພື່ອນບ້ານທີ່ມີຄວາມຜູກພັນ ແລະ ມີມິດຕະພາບທີ່ຍືນຍົງ. Majesties the King and Queen of Thailand marks another historic milestone for both nations. ໂດຍຕອບສະໜອງຕາມຄຳເຊື້ອເຊີນຂອງພະນະທ່ານ ທອງລຸນ ສີສຸລິດ ປະທານປະເທດແຫ່ງສາທາລະນະລັດ ປະຊາທິປະໄຕ ປະຊາຊົນລາວ, ການສະເດັດພະລາຊະດຳເນີນຢ້ຽມຢາມສາທາລະນະລັດປະຊາທິປະໄຕປະຊາຊົນລາວຢ່າງເປັນທາງການ ຂອງພະບາດສົມເດັດພະເຈົ້າຢູ່ຫົວ ແລະ ສົມເດັດພະນາງເຈົ້າພະບໍລົມລາຊິນີແຫ່ງລາຊະອານາຈັກໄທຄັ້ງນີ້ ນັບເປັນອີກໜຶ່ງເຫດການສຳຄັນທາງປະຫວັດສາດຂອງທັງສອງປະເທດ, ເນື່ອງຈາກການສະເດັດຢ້ຽມຢາມຢ່າງເປັນທາງການຂອງປະມຸກແຫ່ງລັດຂອງໄທ ມາຍັງສາທາລະນະລັດປະຊາທິປະໄຕປະຊາຊົນລາວ ເປັນຄັ້ງທຳອິດໃນຮອບ 32 ປີ. ທ່ານນາງ ຄລອງຄະນິດ ລັກຈະເລີນ ເອກອັກຄະລາຊະທູດແຫ່ງລາຊະອານາຈັກໄທປະຈຳລາວ ໄດ້ຍົກໃຫ້ເຫັນຄວາມສຳຄັນຂອງການສະເດັດຢ້ຽມຢາມສາທາລະນະລັດປະຊາທິປະໄຕປະຊາຊົນລາວ, ໂດຍກ່ອນໜ້ານີ້ ການສະເດັດຢ້ຽມຢາມຢ່າງເປັນທາງການໃນປີ 1994 ໂດຍພະບາດສົມເດັດພະບໍລົມຊະນະການິເບດ ມະຫາພູມິພົນອະດຸນຍະເດດ ມະຫາລາດບໍລົມມະນາດບໍພິດ ພ້ອມດ້ວຍສົມເດັດພະນາງເຈົ້າສິລິກິດ ພະບໍລົມລາຊະຊົນລະນີພັນປີຫຼວງ. ດັ່ງນັ້ນ, ການສະເດັດຢ້ຽມຢາມຄັ້ງປະຫວັດສາດໃນຄັ້ງນີ້ ຈຶ່ງສະທ້ອນເຖິງສາຍພົວພັນອັນໃກ້ຊິດໃນລະດັບສູງສຸດລະຫວ່າງປະເທດໄທ ແລະ ສາທາລະນະລັດປະຊາທິປະໄຕປະຊາຊົນລາວ ໃນຖານະປະເທດເພື່ອນບ້ານທີ່ມີຄວາມຜູກພັນ ແລະ ມິດຕະພາບທີ່ຍືນຍົງ. ທັງນີ້, ການສະເດັດຢ້ຽມຢາມໃນປີ 1994 ຍັງເກີດຂຶ້ນພາຍຫຼັງການເປີດໃຊ້ຂົວມິດຕະພາບໄທ-ລາວແຫ່ງທີ 1 ເຊື່ອມຕໍ່ລະຫວ່າງຈັງຫວັດໜອງຄາຍກັບນະຄອນຫຼວງວຽງຈັນ. ເຊັ່ນດຽວກັນກັບການສະເດັດຢ້ຽມຢາມຄັ້ງນີ້ ເກີດຂຶ້ນພາຍຫຼັງປະມຸກລັດຂອງທັງສອງປະເທດ ໄດ້ຮ່ວມກັນເປີດຂົວມິດຕະພາບໄທ-ລາວແຫ່ງທີ 5 ເຊື່ອມຈອດລະຫວ່າງຈັງຫວັດບຶງການຂອງປະເທດໄທ ກັບແຂວງບໍລິຄຳໄຊຂອງສາທາລະນະລັດປະຊາທິປະໄຕປະຊາຊົນລາວ ໃນເດືອນທັນວາ 2025. Therefore, this historic visit underscores ຂ້າພະເຈົ້າຂໍຮຽນຕື່ມວ່າ, ຕະຫຼອດໄລຍະເວລາຫຼາຍກວ່າສາມທົດສະວັດທີ່ຜ່ານມາ, ໄທ ແລະ ສາທາລະນະລັດປະຊາທິປະໄຕປະຊາຊົນລາວ ໄດ້ຮ່ວມກັນພັດທະນາການເຊື່ອມໂຍງທາງກາຍະພາບລະຫວ່າງສອງປະເທດຢ່າງຕໍ່ເນື່ອງ, ໂດຍໄດ້ກໍ່ສ້າງຂົວມິດຕະພາບໄທ-ລາວແລ້ວທັງຫ້າແຫ່ງ, ເຊິ່ງເປັນພື້ນຖານໂຄງລ່າງສຳຄັນ ທີ່ຊ່ວຍສົ່ງເສີມສາຍພົວພັນລະຫວ່າງປະຊາຊົນຂອງທັງສອງປະເທດ ແລະ ໃນອະນາຄົດຍັງມີແຜນທີ່ຈະພັດທະນາການເຊື່ອມໂຍງເພີ່ມຕື່ມຕໍ່ໄປ. ພັດທະນາການເຫຼົ່ານີ້ສະທ້ອນໃຫ້ເຫັນວ່າ ໄທ ແລະ ສາທາລະນະລັດປະຊາທິປະໄຕປະຊາຊົນລາວ ມີສາຍພົວພັນອັນດີເລີດໃນທຸກພາກສ່ວນ ແລະ ໃນທຸກລະດັບ ແລະ ການສະເດັດຢ້ຽມຢາມສາທາລະນະລັດປະຊາທິປະໄຕປະຊາຊົນລາວຢ່າງເປັນທາງການໃນຄັ້ງນີ້ ຈະຊ່ວຍເນັ້ນຢ້ຳໃຫ້ເຫັນເຖິງມິດຕະພາບອັນຍາວນານຂອງທັງສອງປະເທດ ແລະ ເຮັດໃຫ້ສາຍພົວພັນຂອງເຮົາຍິ່ງແໜ້ນແຟ້ນ ແລະ ຈະເລີນກ້າວໜ້າຕໍ່ໄປໃນອະນາຄົດ. ສຳລັບກິດຈະກຳສຳຄັນລະຫວ່າງການສະເດັດຢ້ຽມຢາມເປັນທາງການຄັ້ງນີ້ ຈະມີກິດຈະກຳສຳຄັນຫຼາຍປະການ ທີ່ສະທ້ອນເຖິງມິດຕະພາບອັນຍາວນານ ແລະ ວັດທະນະທຳທີ່ໃກ້ຊິດກັນຂອງໄທ ແລະ ສາທາລະນະລັດປະຊາທິປະໄຕປະຊາຊົນລາວ, ຍົກໃຫ້ເຫັນເຖິງຈິດວິນຍານແຫ່ງມິດຕະພາບ, ຄວາມເຄົາລົບເຊິ່ງກັນແລະກັນ, ມໍລະດົກທາງວັດທະນະທຳຮ່ວມກັນ ແລະ ການຮ່ວມມືອັນໃກ້ຊິດລະຫວ່າງສອງປະເທດໃນຫຼາກຫຼາຍສາຂາ. ນອກຈາກວາລະສຳຄັນຄືການພົບປະປະທານປະເທດຂອງສາທາລະນະລັດປະຊາທິປະໄຕປະຊາຊົນລາວແລ້ວ, ພະບາດສົມເດັດພະເຈົ້າຢູ່ຫົວ ແລະ ສົມເດັດພະນາງເຈົ້າພະບໍລົມລາຊິນີ ຈະພະລາຊະທານພະບໍລົມລາຊະວະໂລກາດ ໃຫ້ບຸກຄົນສຳຄັນຂອງຝ່າຍລາວເຂົ້າເຝົ້າ ແລະ ຈະສະເດັດພະລາຊະດຳເນີນໄປທອດພະເນດຕຳໜັກຜ້າໄໝລາວບູຮານ, ເຊິ່ງຈະສະແດງຜ້າໄໝທີ່ງົດງາມຈາກບັນດາເຜົ່າຕ່າງໆຂອງລາວ. ຜ້າໄໝ ແລະ ສິລະປະການຕ່ຳຜ້າ ເປັນມໍລະດົກທາງວັດທະນະທຳຮ່ວມກັນຂອງທັງສອງປະເທດ, ຈຶ່ງເປັນສິ່ງສຳຄັນທີ່ຈະຕ້ອງຮ່ວມມືກັນໃນການອະນຸລັກ ແລະ ສືບທອດພູມປັນຍານີ້ໄປສູ່ຄົນຮຸ່ນຕໍ່ໄປ. ນອກຈາກນີ້, ພະບາດສົມເດັດພະເຈົ້າຢູ່ຫົວ ແລະ ສົມເດັດພະນາງເຈົ້າພະບໍລົມລາຊິນີ ຈະສະເດັດພະລາຊະດຳເນີນໄປຍັງສູນພັດທະນາ ແລະ ບໍລິການດ້ານການກະເສດຫ້ວຍຊອນ-ຫ້ວຍຊົວ ຫຼັກ 22 ເຊິ່ງເປັນໂຄງການອັນເນື່ອງມາຈາກພະລາຊະດຳລິແຫ່ງທຳອິດໃນສາທາລະນະລັດປະຊາທິປະໄຕປະຊາຊົນລາວ ໂດຍພະບາດສົມເດັດພະບໍລົມຊະນະການິເບດ ມະຫາພູມິພົນອະດຸນຍະເດດ ມະຫາລາດບໍລົມມະນາດບໍພິດ ໄດ້ສະເດັດພະລາຊະດຳເນີນໄປຊົງເປີດສູນຢ່າງເປັນທາງການໃນປີ 1994. Recently, after Their Majesties the King and ຕັ້ງແຕ່ນັ້ນມາ, ສູນແຫ່ງນີ້ໄດ້ເຮັດໜ້າທີ່ເປັນສູນສາທິດ ແລະ ສູນຮຽນຮູ້ດ້ານການພັດທະນາດ້ານກະສິກຳ, ລວມທັງຄຳແນະນຳທາງວິຊາການ ແລະ ຖ່າຍທອດເຕັກໂນໂລຊີແກ່ກະສິກອນໃນຊຸມຊົນອ້ອມຂ້າງ ເພື່ອສົ່ງເສີມການພັດທະນາກະສິກຳຢ່າງຍືນຍົງ. ອີກໜຶ່ງກິດຈະກຳສຳຄັນຄື ພະບາດສົມເດັດພະເຈົ້າຢູ່ຫົວ ແລະ ສົມເດັດພະນາງເຈົ້າພະບໍລົມລາຊິນີ ຈະສະເດັດພະລາຊະດຳເນີນໄປຊົງສັກກາລະ ແລະ ຊົງຮ່ວມພິທີທາງສາສະໜາທີ່ພິພິທະພັນພະທາດຫຼວງ, ເຊິ່ງເປັນສັນຍະລັກສຳຄັນທີ່ສະທ້ອນເຖິງເອກະພາບ, ອະທິປະໄຕ ແລະ ຮາກຖານທາງຈິດວິນຍານຂອງປະເທດລາວ. ການສະເດັດພະລາຊະດຳເນີນໄປຍັງພະທາດຫຼວງ ຍັງສະທ້ອນເຖິງຄວາມຜູກພັນອັນໃກ້ຊິດລະຫວ່າງໄທ ແລະ ລາວ ຜ່ານສາສະໜາ ແລະ ຄວາມສັດທາຮ່ວມກັນອີກດ້ວຍ. ການສະເດັດຢ້ຽມຢາມຢ່າງເປັນທາງການໃນຄັ້ງນີ້ ຈະເປັນອີກໜຶ່ງເຫດການສຳຄັນທາງປະຫວັດສາດ ແລະ ຈະຊ່ວຍເສີມຂະຫຍາຍມິດຕະພາບ, ຄວາມເຂົ້າໃຈອັນດີ ແລະ ການໄວ້ວາງໃຈເຊິ່ງກັນແລະກັນ ລະຫວ່າງປະຊາຊົນຂອງທັງສອງປະເທດ, ຊຶ່ງຖືເປັນຮາກຖານທີ່ສຳຄັນທີ່ສຸດຂອງສາຍພົວພັນທັງສອງຝ່າຍ. From your perspective, how has the relationship ຄວາມຮັດແໜ້ນສາຍພົວພັນອັນໃກ້ຊິດລະຫວ່າງໄທ ແລະ ສາທາລະນະລັດປະຊາທິປະໄຕປະຊາຊົນລາວ ແໜ້ນແຟ້ນຍິ່ງຂຶ້ນ, ຕໍ່ເນື່ອງຈາກການສະເຫຼີມສະຫຼອງຄົບຮອບ 75 ປີ ຂອງການສ້າງຕັ້ງສາຍພົວພັນການທູດໄທ-ລາວໃນປີຜ່ານມາ, ທັງເປັນການຊ່ວຍສົ່ງເສີມການຮ່ວມມືໃນຫຼາຍດ້ານ ເຊັ່ນ ການເຊື່ອມໂຍງພື້ນຖານໂຄງລ່າງ, ການຮ່ວມມືທາງດ້ານເສດຖະກິດ, ການແລກປ່ຽນທາງດ້ານວັດທະນະທຳ ແລະ ການພັດທະນາຢ່າງຍືນຍົງ. ທ່ານທູດໄທຢ້ຳຄືນວ່າ ປະເທດໄທຈະຍັງຄົງເຮັດວຽກຮ່ວມກັບສາທາລະນະລັດປະຊາທິປະໄຕປະຊາຊົນລາວຢ່າງໃກ້ຊິດຕໍ່ໄປ, ເພື່ອໃຫ້ການຮ່ວມມືໃນດ້ານຕ່າງໆ ດຳເນີນໄປຢ່າງມີປະສິດທິພາບ ແລະ ກໍ່ໃຫ້ເກີດປະໂຫຍດຢ່າງເປັນຮູບປະທຳແກ່ປະຊາຊົນຂອງທັງສອງປະເທດ, ໂດຍເຊື່ອໝັ້ນວ່າ ການຮ່ວມມືເຫຼົ່ານີ້ຈະມີສ່ວນຊ່ວຍເສີມຂະຫຍາຍຄວາມໝັ້ນຄົງ, ຄວາມຈະເລີນຮຸ່ງເຮືອງ ແລະ ການພັດທະນາຮ່ວມກັນຂອງທັງປະເທດໄທ ແລະ ລາວ, ລວມເຖິງຂອງພາກພື້ນໂດຍລວມຕໍ່ໄປໃນອະນາຄົດ. ທັງໝົດນີ້ຄືການລາຍງານຂ່າວເຫດການຕ່າງໆທີ່ເກີດຂຶ້ນຢູ່ພາຍໃນປະເທດ. ຈາກນີ້ໄປຈະໃຫ້ບັນດາທ່ານໄປຕິດຕາມຊົມການລາຍງານຂ່າວຕ່າງປະເທດພ້ອມດ້ວຍຂ່າວກິລາ.